ܐܚܪܬܐ ܒܫܝܢܐ ܒܝܘܟܘܢ ܡܢ ܟܠ ܕܘܟܐ ܕܝܬܘܢ ܒܚܙܝܐ ܐܠܢ ܡܢ ܙܠܓܘ radio ܘܠܐ ܕܚܙܝܐ ܐܠ ܙܠܓܘ TV. ܒܚܕܝܐ ܝܘܢ ܕܝܬܘܢ ܒܓܘܓܐ ܝܢ ܠܐ ܒܓܘܓܐ، ܐܝܢܐ ܒܣܝܪܐ ܡܢܢ. ܚܕ ܚܕܘܬܐ ܪܒܐ ܓܘܪܬܐ ܝܠܗ ܕܝܘܚ ܒܣܝܪܐ. ܗܕܝܐ ܝܠܗ ܥܡܝ ܒܟܠ ܚܕܘܬܐ، all the way ܡܢ ܐܠܩܘܫ، ܡܢ ܓܪܒܝܐ ܕܐܬܘܪ، ܡܢ ܓܪܒܝܐ ܕܥܝܪܩ، ܚܒܪܢ ܘܡܠܦܢܐ ܕܠܫܢܐ، ܒܩܪܝܐ ܝܢܐ ܣܘܪܝܝܐ، ܐܝܢܐ ܝܠܗ ܡܠܦܢܐ ܕܠܫܢܐ ܣܘܪܝܝܐ، ܕܝܕܥܚ ܠܗ ܐܬܘܪܝܐ، ܕܗܡܘܢܐ ܕܝܘܬ ܟܠܕܝܐ، ܕܝܘܬ ܣܘܪܝܝܐ، ܡܘܕ ܠܫܢܐ ܕܝܘܬ ܗܡܘܢܐ ܕܝܠܗ. ܗܕܟ ܙܐ ܝܠܗ ܡܚܦܛܐ ܝܢ activist، ܝܥܢܝ ܚܕ ناشط، that's the best way to say it، ܝܠܗ ܡܢ ܓܪܒܝܐ ܕܐܬܘܪ. ܠܐ ܗܕܟ ܙܐ ܒܬܪܝ ܡܠܘܐ̈ܐ ܡܢ ܩܕܡ ܐܙܠܚ ܒܘܫ ܙܘܕܐ ܒܬ ܩܒܠܢ ܒܫܝܢܐ ܩܬܘܟܘܢ، ܡܝܩܪܐ ܝܢ ܪܒܝ ܩܪܚ ܠܘܟ ܣܒܒ ܝܘܬ ܡܠܦܢܐ، ܪܒܝ ܐܬܪܐ، ܝܢ ܐܬܪܐ ܒܫܝܢܐ ܒܝܘܟ ܥܠ ܙܠܓܘ radio، ܓܗܐ ܬܪܝܢܝܬܐ، ܘܙܠܓܘ TV ܘܡܢ 2GLF 89.3 ܘܠܐ ܗܕܟ ܙܐ ܥܠ ܩܝܢܬܐ. ܒܫܝܢܐ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܠܚܘܪܙܢ. ܒܫܝܢܐ ܓܢܘܟ ܐܣܬܕ ܒܣܝܡܐ ܘܫܠܡܐ ܠܟܠ ܫܡܥܐ ܘܚܙܝܐ ܕܙܠܓܘ radio، ܘܒܣܡܐ ܓܢܘܟܘܢ ܠܟܠ ܫܘܠܐ ܕܝܬܘܢ ܒܥܒܕܐ ܬܐ ܒܢܘܢ̈ܐ ܕܐܘܡܬܢ، ܐܢ ܝܠܗ ܒܪܝܐ ܐܢ ܝܠܗ ܒܬܒܝܠ ܥܠ ܐܘܪܚܐ ܕܢܘܠܐ ܝܢ internet. ܬܘܕܝ ܪܒܝ ܘܝܕܥܢ ܝܘܬ ܚܕ ܡܢ ܕܐܢܝ ܝܕܘܥ̈ܐ ܘܗܠܒܬ ܒܚܕܝܐ ܝܘܢ ܪܒܐ. ܟܠ ܐܢܝ ܕܝܢܐ ܝܠܝܦܐ ܡܢ ܓܪܒܝܐ ܕܐܬܘܪ ܘܝܢܐ ܪܒܐ ܒܓܘ ܕܐܢܝ ܡܕܪ̈ܫܝܬܐ ܣܘܪ̈ܝܝܐ ܝܢܐ ܪܒܐ ܛܒ̈ܐ. ܘܐܝܟ ܡܘܕܟܪܢ ܡܘܠܦܢ ܒܝ ܩܐ ܟܠܗ ܫܡܘܥ̈ܐ ܕܙܠܓܘ radio، ܐܢܐ ܒܬ ܗܡܙܡܢ، ܒܬ ܡܠܠܢ ܥܡ ܪܒܝ ܐܬܪܐ ܒܠܥܙܐ ܕܝܗ ܩܐ ܐܝܩܪܐ ܩܕܡܝܬܐ ܡܕܟܪܢܘܟܘܢ ܩܐ ܐܝܩܪܐ ܕܡܙܒܛܚ ܬܪܝ ܐܝܬܠܢ ܚܕ ܠܫܢܐ ܒܚܕ ܠܥܙܐ، ܘܝܠܗ ܡܪܝܫܬܐ ܗܡܘܢܐ ܝܘܢ ܪܒܝ ܐܬܪܐ ܒܬ ܡܚܒ ܠܗ ܐܗܐ ܡܢܕܝ، ܠܐ ܩܕ ܡܚܙܢ ܓܢܝ ܠܐܟܐ ܐܢܐ، no، ܐܚܟܝ ܝܠܗ ܐܝܩܪܐ ܩܕ ܗܡܙܡܢ ܒܠܥܙܐ ܕܝܗ، ܘܠܗܕܟ ܙܐ ܗܘܢ ܪܒܐ ܒܠܕ ܝܠܗ ܘܒܘܫ ܡܨܝܢܐ ܝܠܗ ܡܢܝ ܐܘܦ ܠܥܙܐ ܕܣܘܪܝܝܐ ܡܨܐ ܗܡܙܡܢܘܟܘܢ. ܐܢܐ ܒܚܙܝܐ ܝܘܢ ܗܘܐ ܠܬܦܩܬܐ ܕܥܒܝܕܐ ܠܘܟ ܥܡ Assyria TV، ܚܩܪܐ ܩܐ ܡܪܝܐ ܬܘܕܝ ܕܐܝܬܠܘܟ ܗܕܟܐ ܡܘܗܒܬܐ ܚܝܐ ܓܢܘܟ. ܚܕܐ ܓܗܐ ܐܚܪܬܐ، ܪܒܝ ܐܬܪܐ، ܒܚܙܐ ܠܢ ܚܕܟܡܐ ܝܘܡܢ̈ܐ ܗܘܐ ܠܘܟ ܨܦܝܬ̈ܐ ܠܓܪܒܝܐ ܘܩܡܘ ܐܢܐ ܦܪܨܘܦܐܝܬ ܠܐ ܪܒܐ ܥܒܕ ܠܝ ܡܘܟܣ ܠܝ، ܣܒܒ ܪܓܫ ܠܝ ܩܕ ܚܕܟܡܐ ܦܝܫܐ ܠܝܬ ܠܗ، ܝܥܢܝ ܝܘܬܪܢܐ ܐܢ ܥܒܕܚ ܐܗܐ ܡܢܕܝ ܣܒܒ ܡܘ ܡܨܚ ܗܡܙܡܚ. ܐܚܟܝ ܚܕܟܡܐ ܬܪܝ ܝܘܡܢ̈ܐ ܡܢ ܩܕܡ ܗܕܝܐ ܝܢ ܬܡܠ ܬܒܪܐ ܡܘܨܠܝ ܠܘܟ ܠܓܘܕܐ ܕܝܘܟ ܐܝܬܢ ܬܓܠܝܬ̈ܐ ܗܘܝܐ ܘܐܬܪܒܝܐ ܘܡܘܚܙܐ ܠܢ ܩܕ ܐܢܬ ܡܘܟܣܐ ܠܘܟ. ܡܨܚ ܫܢܚ ܡܢ ܬܡܐ ܐܝܟ ܕܒܥܝܬ ܐܬܝ، ܡܘܕܝ ܗܘܐ ܐܢ ܬܓܠܝܬ̈ܐ ܡܛܝ ܠܘܟܘܢ ܠܚܕ ܢܝܫܐ؟ ܬܓܠܝܬ̈ܐ ܝܗܘܐ ܦܪܝܫܐܝܬ ܓܘ، ܫܘܕ ܐܡܪܚ، ܐܪܒܝܠ ܘܕܗܘܟ ܘܣܠܝܡܢܝܐ، ܐܝܟ ܕܟܐܡܪܝ ܠܗ إقليم كردستان. ܐܝ ܠܐ ܝܠܗ ܕܐܗܐ ܡܫܪܝ طبعا. ܥܡ أحوال ܝܢ مع الأسف، ܡܫܪܝ ܝܠܗ ܡܢ ܟܡܐ ܝܪ̈ܚܐ، ܒܣ ܐܢ ܡܠܦܢܐ، ܐܢ ناشط ܝܠܗ ܓܘ إقليم ܕܠܐ ܝܠܗ ܒܫܩܠܐ ܦܪܐ ܕܝܗܝ ܐܘ ܐܓܪܐ ܕܝܗܝ ܟܠ ܝܪܚܐ ܡܢ ܫܘܠܛܢܘܬܐ ܝܠܗ ܡܢ ܝܪܚܐ ܕܬܪܝ ܘܗܠ ܕܐܗܐ. ܗܝܓܗ ܡܓܪܘܒܐ ܝܠܗ ܟܡܐ ܓܗ̈ܐ ܡܓܪܘܒ ܠܗ ܬܐ ܚܛܪ ܦܠܛܝ، ܫܘܠܛܢܘܬܐ ܠܐ ܝܠܗ ܒܩܒܠܐ ܝܢ ܐܣܝܫ ܝܢ ܚܝܠܐ ܕܝܠ ܒܐܩܠܝܡܐ ܗܪ ܫܩܠ ܡܢܝܗܝ ܘܕܪܐ ܠܗ ܓܘ ܚܒܘܫܝܐ ܝܢ ܟܐ ܥܒܕ اعتقال كبير ܡܢܝܗܝ، ܝܥܢܝ ܚܕܐ ܡܢ ܬܓܠܝܬ̈ܐ 150 ܡܠܦܢܐ ܓܘ ܐܬܘܟ ܝܢ ܓܘ ܢܘܗܕܪܐ ܦܝܫ ܠܗ ܐܪܝܐ، ܘܬܐ ܗܕܟ ܡܟܠܘܝܐ ܝܠܗ ܬܓܠܝܬ̈ܐ ܕܦܠܛܝ. ܒܣ ܬܡܠ ܝܢ ܬܡܠ ܘܥܒܕ، ܓܘܪܒ ܠܗ ܕܦܠܛܝ، ܦܠܛ ܠܗ ܓܘ ܣܠܝܡܢܝܐ، ܦܠܛ ܠܗ ܓܘ ܐܪܒܝܠ، ܡܚܙܘܝܐ ܝܠܗ ܐܢܝ ܬܡܠ ܠܐ ܗܘܐ طبعا ܡܠܦܢܐ ܝܗܘܐ ܐܟܪܐ، ܐܢܝ ܕܡܓܪܒܝ ܒܙܪܥܝ ܘܟܠ ܚܫܬܐ ܟܐ ܗܘܐ ܒܙܪܥܐ، ܘܐܘ ܦܐܪܐ ܕܟܐ ܙܪܥܝ ܠܗ، ܕܟܐ ܦܠܛ، ܕܟܐ ܫܩܠܝ ܠܗ ܡܢ ܐܪܥܬܐ ܕܝܗܝ، ܡܢ ܚܩܠܐ ܕܝܗܝ، ܝܢ ܚܩܠܐ ܕܝܗܝ، ܠܐ ܟܐ ܦܐܫ ܡܙܒܢܐ ܒܗܘ ܛܝܡܐ ܕܡܝܬܐ ܠܗ ܚܕ ܡܢܕܝ ܬܐ ܝܠܝܬܐ ܕܡܚܠܝ ܠܗ. ܠܐ ܟܐ ܦܠܛܝ ܐܢܝ ܙܘܙ̈ܐ ܝܢ ܐܢܝ ܦܪ̈ܐ ܕܗܘܝ ܒܕ ܚܕ ܗܝܓܗ ܗܘܝ. ܝܥܢܝ، ܒܣ ܡܢܕܝ ܠܐ ܝܠܗ ܐܢܝ ܩܘܪܕܝܐ ܘܦܠܝܛܐ، ܒܣ ܗܡ ܓܘ ܒܢܘܢ̈ܐ ܕܐܘܡܬܢ ܕܐܟܝ ܕܝܠܗ ܒܚܝܐ ܓܘ ܐܢ ܡܬܘܬ̈ܐ ܕܝܠܗ ܒܪܘܪ، ܕܝܠܗ ܢܠܐ ܘܐܢ ܕܘܟܢ̈ܐ ܐܚܪ̈ܢܐ. ܝܥܢܝ، ܟܠܢ ܫܡܝܥܐ ܝܘܚ ܓܘ ܚܒܘܫܐ ܕܒܪܘܪ ܡܐܟ ܕܝܠܗ ܒܣܝܡܘ، ܡܛܡܐ، ܦܪܝܫܐ ܐܝܬ. ܢܙܠ ܠܢ ܟܐ ܒܩܪܐ ܝܘܚ ܒܬ ܡܠܘܐܐ، ܟܡ ܒܩܪܚ ܐܢܫ̈ܐ ܕܒܪܘܪ ܟܐ ܝܠܗ ܚܒܘܫܘܟܘܢ، ܠܐ ܟܐ ܡܛܐ ܐܠܢ ܩܐ ܛܘܦܣܐ ܐܝܟ ܡܬܠܐ ܓܘ ܐܠܩܘܫ. ܩܐ ܠܐ ܟܐ ܡܛܐ، ܐܢܝ ܟܐ ܐܡܪܝ، ܡܢ ܒܪܘܪ ܐܢ ܫܩܠ ܠܢ ܚܕ pickup، ܝܢ ܚܕܐ ܪܕܝܬܐ ܡܢ ܒܪܘܪ ܠܢܘܗܕܪܐ، ܠܡܕܝܢܬܐ ܕܢܘܗܕܪܐ، ܘܐܢ ܡܙܒܢܚ ܠܗ ܓܘ ܢܘܗܕܪܐ ܠܐ ܟܐ ܢܦܩܝ ܐܢܐ ܙܘܙ̈ܐ ܕܟܪܘܐ ܕܡܡܛܚ ܠܗ، ܕܐܝ pickup. ܝܥܢܝ ܐܢ ܫܩܠܚ ܠܗ 50,000 ܫܒܘܩ ܐܡܪܚ ܫܩܠܝ ܠܗ، ܝܢ 100,000 ܫܩܠܝ ܠܗ ܡܢ ܒܪܘܪ ܗܠ ܢܘܗܕܪܐ، ܠܐ ܟܐ ܦܠܛܝ ܐܢܐ 100,000 ܛܠܝܗܝ. So ܒܫܒܩܝ ܠܗ ܗܪ ܓܘ ܐܪܥܬܐ ܕܝܗܝ، ܓܘ ܚܩܠܐ ܕܝܗܝ، ܫܒܩܝ ܠܗ ܐܢܐ ܚܒܘܫ̈ܐ ܗܠ ܕܚܪܒܝ ܘܟܣܪ̈ܐ، ܒܦܕܚ ܗܪ ܐܢܐ ܚܩܠܐ ܕܝܗܝ ܗܘܐ ܠܗ ܒܚܪܒܐ. ܗܝܓܗ ܬܐ ܗܕܟ ܗܘܐ ܦܠܛܐ، ܘܣܒܒ طبعا ܣܒܒ ܕܐܬ ܡܠܘܐܐ ܝܠܗ ܐܢܐ ܦܐܪ̈ܐ ܘܝܪܩܘܢ̈ܐ ܕܐܡܪܚ ܠܗ خضروات وفواكه ܕܟܐ ܡܝܬܝ ܠܗ ܡܢ ܒܪܝܐ ܕܐܬܪܐ، ܡܢ ܬܘܪܟܝܐ ܝܢ ܡܢ ܐܝܪܢ، ܐܢ ܕܝܠܗ طبعا ܐܢܐ ܬܓܪ̈ܐ ܕܟܐ ܡܝܬܝ ܠܗ ܝܠܗ ܗܪ ܡܢ ܫܘܠܛܢܘܬܐ ܕܥܝܪܩ، ܐܢ ܝܠܗ ܕܥܝܪܩ ܘܐܢ ܝܠܗ ܟܘܪܕܣܬܢ، ܝܢ ܟܐ ܝܗܒܝ رشوة ܛܠܝܗܝ. So ܟܐ ܡܝܬܝ ܠܗ ܟܐ ܡܛܝ ܐܠܢ ܐܟܐ ܒܘܫ ܐܪܙܢ، ܒܘܫ ܒܨܘܪܘܬܐ ܛܝܡܐ ܕܝܗܝ ܡܢ ܗܘ ܦܐܪܐ ܕܙܪܥܢ ܩܐ ܛܘܦܣܐ ܒܐܠܩܘܫ ܒܓܢܗ. So ܐܕܝ ܝܠܗ ܒܚܪܒܐ ܦܠܛܐ ܝܗܘܐ ܕܡܚܙܐ ܬܓܠܝܬܐ ܒܐܬ ܡܠܘܐܐ، ܕܪܩܘܒܠ ܐܬ ܡܠܘܐܐ. ܘܫܩܠ ܠܘܟܘܢ ܦܠܛܐ ܡܐ ܝܗܘܐ، ܡܐ ܐܝܒܘܟ ܐܡܪܬܢ، ܝܥܢܝ ܫܩܠ ܠܘܟܘܢ ܡܐ ܟܒܝܬܘ ܝܢ ܐܢܝ ܟܦܠܝܛܐ ܝܗܘܘ ܠܬܓܠܝܬܐ، ܫܩܠ ܠܗܝ ܚܕ نتيجة ܡܢܝܗܝ ܝܢ ܙܠ ܠܗܝ ܟܠ ܚܕ ܠܒܝܬܗ، ܝܥܢܝ ܐܝܬ ܚܕ نتيجة ܒܓܘ ܕܐܝ ܦܠܛܐ؟ ܗܠ ܕܐܗܐ ܠܝܬܢ ܗܠܟ ܡܢܕܝ، ܠܝܬܢ نتيجة، ܘܕܐܟܝ ܕܚܙܐ ܠܢ ܬܓܠܝܬܐ ܕܥܝܪܩ ܕܗܘܐ ܗܘܐ ܒܒܓܕܕ ܦܝܫ ܠܗ ܩܛܝܠܐ ܐܠܦ̈ܐ ܡܢܝܗܝ، ܘܓܪܝܚܐ ܥܣܪ̈ܝܐ ܕܐܠܦ̈ܐ، ܗܠ ܕܐܗܐ ܦܠܛܐ ܝܠܗ ܡܢ ܝܪܚܐ ܕ10 ܘܗܠ ܕܐܗܐ ܠܐ ܝܘܚ ܡܛܝܠܗ ܒنتيجة، ܦܘܠܛܐ ܡܢܗ. ܘܒܣ ܗܘ ܕܟܐ ܥܒܕ ܚܕ ܢܝܫܐ، ܚܕ إصرار ܓܘܗ ܓܪܓ ܕܪܚܫ ܐܢܫܐ ܓܘܗ، ܒܣ ܐܢ ܐܢܫ̈ܐ ܕܐܟܝ ܕܐܡܝܪܢ ܦܝܫܐ ܝܠܗ ܡܘܟܠܝܐ ܡܢ ܫܘܠܛܢܘܬܐ ܟܡܐ ܓܗ̈ܐ، ܗܝܓܗ ܗܪ ܡܓܪܘܒܐ ܝܠܗ، ܝܥܢܝ ܦܬܝܚܐܝܬ ܒܐܡܪܢ ܕܘܙܘܬܐ ܠܐ ܝܘܢ ܐܢܐ ܡܝ، ܠܐ ܝܘܢ ܡܫܘܬܦܐ ܡܝ، ܒܣ ܐܢ ܕܝܠܗ ܦܠܛܐ ܦܝܫܐ ܝܠܗ ܡܘܟܠܝܐ ܟܡܐ ܓܗ̈ܐ، ܘܦܝܫܐ ܝܠܗ ܡܘܙܕܥܐ، ܐܝܟ ܕܦܝܫ ܠܢ ܐܚܢܝ ܡܘܙܕܥܐ ܓܘ ܐܠܩܘܫ ܟܕ ܦܠܛ ܠܢ ܠܚܕ ܦܘܣܩܢܐ، ܘܦܝܫܐ ܫܩܝܠܐ ܡܢ ܓܒܐ ܩܘܪܕܝܐ ܕܝܡܘܩܪܛܝܐ. ܗܝܓܗ ܗܕܟ ܝܠܗ ܐܟܐ، ܗܝܓܗ ܗܠ ܐܝܟܐ ܡܛܐ، ܓܪܓ ܕܪܚܫܝ ܓܘܗ ܘܓܪܓ ܕܗܘܝܬܢ ܕܦܝܫܝ ܫܡܝܥܐ ܩܠܝܗܝ ܡܢ ܐܢܐ ܐܢܫ̈ܐ ܕܟܐ ܝܗܒܝ ܚܝܠܐ، ܐܢܐ ܐܬܪ̈ܘܬܐ ܕܟܐ ܝܗܒܝ ܚܝܠܐ ܬܐ ܐܬ ܫܘܠܛܢܘܬܐ ܕܝܠܗ ܒܥܝܪܩ. ܥܙܝܙܐ ܘܪܒܝ ܐܬܪܐ، ܒܫܢܘܟ ܒܬܪ ܐܝ ܕܡܚܟܘܟ، ܡܢ ܩܕܡ ܐܫܬܐ ܝܘܡܢ̈ܐ، ܡܢ ܐܫܬܐ ܝܘܡܢ̈ܐ، ܦܠܝܛ ܠܗ ܒܓܘ ܕankawa.com رسالة ܡܢ سيدنا ܦܛܪܝܟ، ܗܘ ܕܝܠܗ ܡܪܝ ܠܘܝܣ ܪܘܦܐܝܠ ܣܟܘ، ܕܝܠܗ ܦܛܪܝܪܟܐ ܕܥܕܬܐ ܟܠܕܝܬܐ، ܘܒܢܣܒܬ ܥܐܕܐ ܕܡܪܝ ܬܐܘܡܐ، ܗܘ ܕܝܠܗ ܗܘ ܩܕܝܫܐ ܕܥܕܬܐ، ܝܢ ܒܩܪܚ ܠܗ شفيع ܕܟܐܡܪܝ ܠܗ ܒܓܘ ܕعربي. ܐܝܒܢ ܡܚܟܘܟ ܗܕܟ بهدوء، ܝܥܢܝ ܒܫܠܝܘܬܐ، ܘܐܢܬ ܝܘܬ ܒܐܡܐ ܕܐܠܩܘܫ، ܐܢܐ ܢܝܫܐ ܕܝܕܝ ܕܡܚܟܢ ܥܡܘܟ. لأنه ܠܐܢ ܒܚܙܝܐ ܝܘܢ ܚܕ ܡܢܕܝ ܘܐܬܐ ܠܗ ܠܒܠܝ، ܘܐܚܢܢ ܐܝܬܠܢ احترام ܛܠܐ ܕسيدنا ܘܓܘܪܐ ܕܥܕܬܐ ܕشعب ܕܝܢ ܝܠܗ. ܒܣ ܐܟܐ لازم ܐܝܒܢ ܕܡܟܣܘܟ ܠܚܕ قضية أنه ܫܡܐ ܕܥܕܬܐ، ܐܘܟܝ، ܡܢ ܩܕܡ ܙܠܝ ܘܩܕ ܝܕܥܬ ܠܗ ܡܐ ܝܠܗ سؤال ܕܝܝ، ܒܓܘ ܕܗܝ رسالة، ܐܢ ܙܠܘܟ ܠarticle ܠܕܐܗܐ ܡܠܘܐܐ ܕܝܠܗ ܡܘܨܠܝܐ، ܓܘܗ ܟܬܝܒܐ ܝܠܗ ܘܗܕܟ ܒܬ ܩܪܢ ܠܗ ܒܠܫܢܐ ܥܪܒܝܐ، ܘܡܕܘܥܐ ܝܠܗ ܘܚܪܬܐ ܒܬ ܒܩܪܢ ܛܠܘܟ. ܒܐܡܪܐ ܝܠܗ ܒܠܫܢܐ ܥܪܒܝܐ، الكلدانية ليست مذهبا. ܝܥܢܝ ܟܠܕܝܘܬܐ ܠܐ ܝܠܗ ܚܕ، ܐܢܬ ܡܕܪܣ ܠܝ ܒܘܫ ܟܒܝܪ ܡܢ ܓܒܘܟ. ܟܠܕܝܘܬܐ ܠܐ ܝܠܗ ܚܕ ܬܘܕܝܬܐ. ܘܠܝܬܢ ܒܕܘܢܝܐ ܟܠܗ، ولا يوجد في الدنيا مذهب اسمه كلداني. ܠܝܬܢ ܟܠܗ ܕܘܢܝܐ ܚܕ ܬܘܕܝܬܐ ܫܡܗ ܝܠܗ كلداني. كما لا يوجد مذهب آخر اسمه أرمني. ܘܠܝܬܢ ܚܕ ܬܘܕܝܬܐ ܐܚܪܬܐ ܫܡܗ ܝܠܗ ܐܪܡܢܝܐ، ܝܥܢܝ ܬܘܕܝܬܐ ܐܪܡܢܝܬܐ. هذا هراء، ܝܥܢܝ ܝܠܗ ܚܕ ܓܚܟܐ، ܝܥܢܝ ܝܠܗ ܚܕ ܡܢܕܝ ܡܓܚܟܢܐ. مذهب الكنيسة الكلدانية كاثوليكي، ܝܥܢܝ ܬܘܕܝܬܐ ܕܥܕܬܐ ܟܠܕܝܬܐ ܝܠܗ ܩܬܘܠܝܩܝܬܐ، ܝܥܢܝ Catholic ܝܠܗ، ܡܢ Catholic ܝܠܗ ܗܘܐ ܠܗ ܗܘܝܬܐ. ܘܠܐ ܕܚܙܐ ܬܡܐ ܡܕܘܥܐ ܝܠܗ، أما هوية شعبها فهي الكلدانية. ܐܟܐ ܟܒܢ ܡܕܢ ܓܘ ܕܚܕܟܡܐ ܥܕܬ̈ܐ ܟܬܒܝ ܥܕܬܐ ܟܠܕܝܬܐ، ܝܥܢܝ ܥܕܬܐ ܕܟܠܕܝ̈ܐ ܘܐܬܘܪ̈ܝܐ. ܕܐܗܐ ܕܐܟܝ ܝܠܗ ܐܬܝ ܚܙܐ ܠܘܟ ܘܕܐܟܝ ܫܡܝܥܐ ܠܘܟ ܒܬܪ ܐܝ ܡܚܟܝܬܐ ܕܦܠܛ ܠܗ، ܡܐ ܝܘܬ ܒܪܓܫܐ ܒܕܐܢܝ ܡܚܟܝܬܐ ܘܗܠܒܬ ܒܐܝܩܪܐ ܐܚܢܢ ܟܒܥܚ ܩܪܚ ܠܗ، ܝܥܢܝ نقاش ܥܒܕܚ ܠܐܕ ܡܚܟܝܬܐ، ܕܐܟܝ ܐܬܝ ܩܡ ܥܒܕܬ ܠܗ، ܩܡ ܩܘܒܠܐ ܠܘܟ، استلام ܥܒܝܕܐ ܠܘܟ، ܘܡܐ ܝܠܗ ܬܚܡܢܬܘܟ ܘܪܓܫܬܘܟ؟ طبعا ܡܢ ܟܠ ܦܪܘܣ ܡܢܕܝ ܩܕܡܝܐ ܕܐܡܪܢ ܝܠܗ ܟܠ ܚܕ ܕܚܐܪܘܬܐ، ܕحرية ܚܛܪ ܝܗܒܠ ܪܥܝܢܐ ܕܝܗ ܒܟܠ ܡܠܘܐܐ ܕܦܐܫ ܦܠܝܛܐ، ܦܪܝܫܐܝܬ ܡܢ ܪ̈ܫܢܐ ܕܥܕܬܢ ܘܪ̈ܫܢܐ، ܡܢ ܣܒܒ ܐܢܝ ܝܠܗ ܡܫܬܐܠܢ̈ܐ ܡܢܢ، ܘܓܪܓ ܬܚܛܪ ܐܚܢܝ ܕܗܘܐ ܠܢ ܚܕܐ ܝܗܒܠܬܐ ܘܫܩܠܬܐ ܡܢܕܝ ܕܦܐܫ ܦܠܝܛܐ ܬܚܛܪ ܚܙܚ ܡܐ ܩܕ ܝܠܗ سلبيات ܕܝܗ ܘܡܐ ܝܠܗ إيجابيات ܕܝܗ. ܐܟܐ، ܝܥܢܝ ܕܐܟܝ ܪܓܫ ܠܝ ܐܢܐ ܝܠܗ ܚܕ ܡܢܕܝ، ܘܠܐ ܝܠܗ ܒܣ ܒܪܝܐ، ܝܥܢܝ ܐܢܐ ܚܙܢ ܒܪܝܐ ܡܢ ܟܠ ܥܕܬܢ ܥܡ ܚܘܠ، مع الأسف، ܟܠ ܚܕ ܗܘܐ ܒܓܪܫܐ ܡܢ ܚܕ ܓܒܐ، ܐܢ ܐܝܒܢ ܐܡܪܚ ܠܗ ܗܕܟ. ܒܪܓܫܐ ܝܘܢ ܐܕܝ ܝܠܗ ܚܕ ܡܘܕܥܢܘܬܐ ܝܢ ܚܕ إعلان ܕܡܙܝܕܬܐ ܕܦܘܪܫܘܢܝܐ ܒܝܢܬ ܒܢܘܢ̈ܐ ܕܐܘܡܬܢ ܕܝܠܗ ܚܕܐ ܐܘܡܬܐ ܕܐܝܬ ܚܕ ܠܫܢܐ ܘܕܝܠܗ ܒܚܕܐ ܐܪܥܐ. ܗܝܓܗ ܐܢܐ ܐܝܡܢ ܬܚܛܪ ܐܡܪܚ، ܐܝܡܢ ܕسيدنا كاردينال ܬܚܛܪ ܐܡܪ ܐܢܐ، ܐܚܢܝ ܠܐ ܝܘܚ ܟܠܕܝ̈ܐ ܦܪܝܫܬܐ ܓܢܢ، okay. ܝܥܢܝ ܓܪܓ ܝܢ ܦܝܫܐ ܗܘܐ ܒܘܫ ܡܨܦܝܬܐ، ܒܘܫ موضحة ܡܐ ܩܨܕ ܓܘܗ. ܝܥܢܝ ܐܢܐ ܘܒܪܘܢܐ ܕܢܘܗܕܪܐ ܕܐܬܘܟ ܠܐ ܝܘܚ ܚܕ ܥܡܐ ܓܘ ܗܝܝܘܬܐ، ܓܘ هوية ܕܝܢ. ܐܢܐ ܘܒܪܘܢܐ ܕܒܓܕܝܕ ܠܐ ܝܘܢ ܒܢܘܢ̈ܐ، ܠܐ ܝܘܚ ܬܪܘܢ ܝܠ̈ܐ ܕܚܕ ܒܒܐ. Okay، ܐܢ ܠܐ ܝܘܚ، ܡܢܝ ܝܠܗ ܒܒܗ ܘܡܢܝ ܝܠܗ ܒܒܝ؟ ܐܟܐ ܝܠܗ ܗܘ ܒܘܩܪܐ ܕܦܐܫ، ܓܪܓ ܦܐܫ ܡܨܦܝܐ، ܓܪܓ ܦܐܫ موضح، ܝܢ ܠܐ ܝܠܗ ܣܢܝܩܬܐ ܬܚܛܪ ܡܚܟܚ ܒܗܕܟ ܡܢܕܝ. ܘܐܢܐ ܚܙܢ ܪܫ ܟܠ ܐܕܝ ܡܒܨܪܬܐ ܡܢ ܐܝܩܪܐ ܕܬܘܕܝܬܐ ܘܕܥܕܬܐ، ܐܝܟ ܚܕ كاردينال، ܚܕ ܪܫܢܐ ܕܥܕܬܢ، ܝܢ ܗܘ ܦܛܪܝܪܟܐ ܡܢ ܥܕܬܐ ܐܚܪܢܐ، ܦܠܝܛܐ ܝܠܗ ܗܕܟ ܒܘܝܢܐ ܩܡ ܕܝܚ ܥܡ ܚܘܠ. ܐܝܡܢ ܕܡܢܚܣ ܠܗ ܡܒܨܝܪܐ ܓܢܗ ܘܕܪܓܐ ܕܝܗ ܕܐܬ ܡܠܘܐܐ، ܐܬ ܡܠܘܐܐ ܝܠܗ ܥܠܡܝܐ، ܝܠܗ ܕܐܢܫܐ ܠܐ ܝܠܗ ܣܢܝܩܬܐ ܕܡܨܠܐ ܠܗ ܓܢܗ ܐܘ ܫܘܠܐ ܕܡܢܛܐ ܐܓܪܬܐ، ܝܢ ܠܐ ܚܕ ܕܡܫܝܚܐ ܡܢܛܐ ܝܠܗ، ܐܠܐ ܕܡܘܠܦ ܠܢ ܕܐܟܝ ܐܚܢܝ ܙܠܢ ܒܬܪ ܡܫܝܚܐ، ܠܐ ܡܢ ܡܢܕܝܢ̈ܐ ܐܪܥܝ̈ܐ، ܘܐܚܢܝ ܡܝܠܗ ܡܢܕܝܢ̈ܐ ܐܘܡܬܢܝ̈ܐ ܘܪܚܘܩ ܡܢ ܬܘܕܝܬܐ. ܝܥܢܝ ܚܘܙܝ ܦܨܚܚ ܗܘܐ ܒܘܫ ܟܒܝܪܐ ܘܐܝܬ ܦܨܚܚ أكيد ܐܝܡܢ ܕܚܙܚ ܟܒܝܪ ܡܢܕܝܢ̈ܐ ܡܠܦܝܬܐ ܕܠܐ ܟܐ ܝܕܥܚ ܠܗ ܒܘܬ ܬܘܕܝܬܐ، ܫܡܥܚ ܠܗ ܡܢ ܪܫܢܐ ܕܥܕܬܐ ܕܝܢ، ܚܘܙܝ كنا نتمنى، ܕܐܟܝ ܕܐܡܪܝ ܠܗ ܒܥܪܒܝ، ܚܠܡܢ ܗܘܐ ܬܚܛܪ ܟܠ ܥܕܬܢ ܪܚܩܝ ܗܘܐ ܡܐܬ ܡܠܘܐܐ ܕܫܡܢ̈ܐ، ܡܐܬ ܡܠܘܐܐ ܕܐܘܡܬܢܝܘܬܐ ܘܡܢܕܝܢ̈ܐ ܐܪܥܝ̈ܐ. ܒܘܫ ܒܣܡܬܐ ܒܗܘܝܐ ܗܘܐ، ܒܘܫ ܒܗܘܬܐ ܒܢ ܕܦܠܚܚ ܗܘܐ ܦܪܝܫܐܝܬ ܕܐܗܐ ܐܕܝܘܡ ܝܘܡܐ ܐܝܬܢ ܚܦܝܛ̈ܐ ܝܢ ناشطين قوميين ܘܠܐ ܦܠܚܐ ܒܐܬ ܡܠܘܐܐ ܘܐܢܐ، ܝܥܢܝ ܦܪܫܢܐ ܐܢܐ ناشطين قوميين، ܠܐ ܟܠ ܚܕ ܕܟܐ ܐܡܪ ܓܢܗ ناشط قومي، ܐܢܐ ناشطين قوميين ܕܝܠܗ بالفعل ܦܠܚܐ ܬܐ ܚܘܝܕܐ ܕܐܘܡܬܢ ܘܬܐ ܚܕ ܢܝܫܐ ܕܝܠܗ ܐܪܥܢ ܘܠܫܢܢ ܘܬܘܕܝܬܢ ܘܬܫܥܝܬܢ ܘܕܥܬܝܕ ܕܝܢ ܒܐܬ ܐܪܥܐ. ܐܢܐ ܐܢܫ̈ܐ، ܐܢܐ ܦܪܫܢ ܬܐ ܐܢܐ، ܠܐ ܟܠ ܚܕ ܕܟܐ ܐܡܪ ܛܠ ܬܐ ܓܢܗ ܐܢܐ ناشط قومي. لأنه ܐܕ موضوع ܘܐܢܐ ܟܕܢ ܘܐܬܝ ܡܗܡܢܬ ܝܠܗ، ܝܥܢܝ ܟܒܝܪܐ حساس ܝܠܗ. ܐܝܢܐ ܒܣ ܟܒܥܚ ܐܚܢܢ ܢܩܫܘܚ، ܝܥܢܝ ܩܝ ܗܕܟ، ܝܥܢܝ، ܘܒܚܙܝܐ ܝܘܚ ܒܓܘ ܕܥܕܬܐ ܐܝܬܢ ܬܪܬܝ ܫܡܢ̈ܐ ܕܐܗܐ ܕܟܐܡܪܝ ܠܗ ܥܕܬܐ ܕܟܠܕܝ̈ܐ ܘܕܐܬܘܪ̈ܝܐ، ܘܕܐܗܐ ܐܢ ܐܡܪܚ ܐܬܘܪ̈ܝܐ ܝܥܢܝ ܐܫܘܪ̈ܝܐ، ܐܬܘܪ̈ܝܐ، ܡܐ ܟܐ ܐܡܪܚ. ܒܘܩܪܐ ܐܚܪ ܡܕܥܚ ܠܗ، ܡܕܝ ܝܠܗ ܢܝܫܘܟ ܥܠܝܐ ܐܬܝ ܕܐܟܝ ܚܙܝܬܐ، ܝܥܢܝ ܐܬܝ ܘܡܢ، ܝܥܢܝ ܕܐܝܬܠܘܟ ܒܪܝܘܬܐ، ܝܥܢܝ ܒܪܝܬܐ، ܝܥܢܝ خلفية ܕܝܘܟ، ܕܘܝܪܐ ܕܝܘܟ، خلفية ܕܝܘܟ ܝܠܗ ܡܢ ܥܕܬܐ ܟܠܕܝܬܐ، ܝܥܢܝ ܒܚܝܐ ܝܘܬ ܒܐܠܩܘܫ، ܚܕܟܡܐ ܚܝܢ̈ܐ ܡܫܟܢܢ̈ܐ ܕܐܠܩܘܫ ܟܐܡܪܝ ܐܢܝ ܝܠܗܝ ܐܬܘܪ̈ܝܐ ܘܚܕܟܡܐ ܟܐܡܪܝ ܠܐ ܝܘܚ ܟܠܕܝ̈ܐ ܘܐܝܩܪܢ ܐܚܢܢ ܩܬܝܗܝ. ܐܚܢܢ ܐܟܐ ܒܓܘ ܙܠܓܘ راديو ܡܝܩܘܪܐ ܝܘܚ، ܝܥܢܝ ܡܕܚ احترام ܛܠܗ ܡܕ ܟܐܡܪܝܬܘܢ، ܐܝ ܝܠܗ، ܝܥܢܝ ܙܕܩܐ ܕܝܘܟܘܢ ܝܠܗ، ܗܩܘܬܘܟܘܢ ܝܠܗ، ܐܚܢܢ ܡܝܩܘܪܐ ܝܘܚ، ܐܚܢܢ ܠܐ ܝܘܚ ܥܒܕܐ pressure ܥܠܘܟܘܢ. ܒܣ ܗܕܟ ܟܒܥܚ ܡܛܚ ܠمرحلة، level ܕܐܝܒܢ ܡܚܟܚ ܡܬܐܚܕܕܐ ܘܚܙܚ ܕܐܟܝ ܐܝܒܢ ܡܛܚ ܠܚܘܝܕܐ، ܝܥܢܝ ܠܚܘܝܕܐ ܒܬܚܡܢܝܬ̈ܐ، ܕܐܟܝ ܐܝܒܢ، okay, here we go. ܕܐܟܝ ܐܝܒܢ ܟܦܠܚܚ ܡܬܐܚܕܕܐ. ܝܥܢܝ ܝܥܢܝ ܕܐܟܝ ܐܝܒܢ ܢܛܩܚ الحلول، ܠܫܪܝܬܐ، ܠsolution. So ܡܘܕܝ ܝܠܗ ܒܚܫܒܬܘܟ ܕܐܟܝ ܐܝܒܢ ܗܕܟ ܡܣܗܠܢܐ، ܕܐܟܝ ܐܝܒܢ ܦܠܚܚ ܡܬܐܚܕܕܐ ܘܐܚܢܢ ܟܠ ܚܕ ܕܟܚܫܒ ܝܠܗ ܚܕ ܥܡܐ ܦܪܝܫܐ. ܝܥܢܝ ܡܢܕܝ ܩܕܡܝܐ ܡܫܪܢܐ ܕܐܟܝ ܗܘ ܐܢܫܐ ܕܟܐ ܐܡܪ ܬܐ ܓܢܗ ܐܢܐ ܝܘܢ ܚܦܝܛܐ ܒܓܘ ܫܘܠܐ ܟܠܕܝܐ ܐܘܡܬܢܝܐ، ܝܢ ܣܘܪܝܝܐ ܐܘܡܬܢܝܐ، ܝܢ ܐܬܘܪܝܐ ܐܘܡܬܢܝܐ، بغض النظر ܠܡܐ ܕܩܪܐ ܓܢܗ. ܗܘ ܐܢܫܐ ܕܟܐ ܐܡܪ ܐܢܐ ܝܘܢ ناشط قومي، ܓܪܓ ܕܒܩܪ ܓܢܗ ܐܢܐ ܝܘܢ ناشط قومي ܦܠܚܐ ܬܡܗܐ ܝܘܢ. ܬܕ ܥܒܕܢ ܦܘܪܫܘܢܝܐ، ܬܕ ܥܒܕܢ ܩܛܪܐ، مشاكل، ܬܡܗܐ ܝܘܢ ܦܠܚܐ. ܐܢ ܝܠܗ ܗܘ ناشط قومي آشوري، ܝܢ قومي كلداني، ܝܢ قومي سرياني، ܡܫܪܚ ܐܢ ܝܘܢ ܐܢܐ ناشط قومي كلداني، ܓܪܓ ܦܠܚܢ ܬܐ ܠܫܢܝ، ܠܫܢܝ ܐܝܡܐ ܝܠܗ، ܐܝ ܕܝ ܒܐܠܦ ܒܝܬ، ܡܬܟܒܢ ܩܪܢ ܢܫ، ܩܪܢ ܟܠܕܝܐ. Okay. ܕܐܝܟܐ ܝܢ ܦܠܚܐ، ܐܝܡܐ ܝܠܗ ܡܬܝ، ܝܠܗ ܡܬܝ ܐܠܩܘܫ، ܬܣܩܘܦܐ، ܒܝܩܘܦܐ، ܒܛܢܝܐ، ܐܢܝ ܝܠܗ ܡܬܘܬܝ. So، ܚܕ ܣܗܡܐ ܡܢ ܫܘܠܐ ܐܘܡܬܢܝܐ، ܝܥܢܝ العمل القومي، ܝܠܗ ܬܕ ܢܛܪܢ ܐܪܥܝ. ܡܢ ܣܒܒ ܚܕܐ ܡܢ مقومات القومية ܝܠܗ ܐܪܥܐ، ܗܘ ܐܚܪܢܐ ܝܠܗ ܠܫܢܐ، ܗܘ ܐܚܪܢܐ ܝܠܗ ܬܫܥܝܬܐ. ܐܢ ܡܢܕܝܢ̈ܐ ܕܠܝܬ ܫܘܠܐ ܒܬܘܕܝܬܐ، ܬܘܕܝܬܐ ܐܝܬ ܡܢܕܝ ܦܪܝܫܐ ܕܓܢܗ، ܘܐܘܡܬܢܝܘܬܐ ܐܝܬ ܚܕ ܡܢܕܝ ܐܚܪܢܐ ܦܪܝܫܐ ܕܓܢܗ. So ܐܢܐ ܝܘܢ ܚܕ ܐܢܫܐ ܚܦܝܛܐ، ܐܢ ܝܘܢ ܚܕ ܐܢܫܐ ܚܦܝܛܐ ܓܘ ܫܒܝܠܐ ܟܠܕܝܐ ܫܘܩܐ. ܐܢܐ ܐܝܡܢ ܕܦܠܚܢ ܬܐ ܡܬܝ، ܝܢ ܒܨܦܝܘܬܐ طبعا، ܠܐ ܬܕܗܘܢ ܚܕ ܐܢܫܐ استغلالي، ܐܢܐ ܝܘܢ ܡܚܟܘܝܬܐ ܡܢ ܗܘ ناشط ܗܘ ܚܦܝܛܐ ܐܘܡܬܢܝܐ ܕܝܠܗ ܨܦܝܐ ܟܒܬ ܦܠܚ. ܐܢܐ ܐܢ ܝܘܢ ܗܕܟ، ܦܠܚܢ ܬܐ ܡܬܝ. So، ܩܪܢ ܓܢܝ ܝܘܢ ناشط قومي كلداني. ܗܘ ܒܪ ܐܚܪܢܐ، ܗܘ ܚܕ ܐܚܪܢܐ، ܝܠܗ ܒܩܪܝܐ ܓܢܗ ناشط قومي آشوري. ܗܪ ܠܗܘ ܡܢܕܝ ܐܢ ܝܠܗ ناشط ܥܕܘܠܐ، ܨܦܝܘܬܐ، ܗܪ ܠܗܘ ܡܢܕܝ ܦܠܚ. ܗܡ ܗܘ ܕܦܠܚ ܬܐ ܡܢܝ، ܬܐ ܠܫܢܗ، ܕܝܠܗ ܗܪ ܗܘ ܐܠܦ ܒܝܬ، ܦܠܚ ܬܐ ܡܬܗ، ܕܝܠܗ ܚܕܐ ܡܢ ܕܐܢ ܡܬܘܬ̈ܐ ܕܟܡ ܬܚܪܢܗ، ܝܢ ܐܢ ܝܠܗ ܒܐܬܘܟ ܐܝܟܐ ܕܝܠܗ، ܝܠܗ ܗܪ ܒܐܝ رقعة جغرافية ܕܒܒܘ̈ܬܢ ܕܗܘܐ ܦܝܫ ܓܘܗ، ܦܠܚ ܬܐ ܬܫܥܝܬܗ، ܕܠܐ ܝܠܗ ܬܫܥܝܬܐ ܕܥܪܒܝܐ ܝܢ ܐܘܣܬܪܠܝܐ ܝܢ ܩܘܪܕܝܐ ܝܢ ܟܘ ܐܢܫܐ ܐܚܪܢܐ، ܝܠܗ ܗܪ ܗܝ ܬܫܥܝܬܐ. ܐܝܓܗ ܐܢ ܩܪܐ ܠܗ ܬܫܥܝܬܐ ܟܠܕܝܬܐ، ܬܐ ܩܪܐ ܠܗ ܣܘܪܝܝܬܐ، ܩܪܐ ܠܗ ܐܫܘܪܝܬܐ، ܠܐ ܟܦܪܫܐ. ܗܘ ܝܘܡܐ ܐܝܡܢ ܕܡܛܐ ܚܦܝܛܐ ܐܘܡܬܢܝܐ، ܝܢ ناشط القومي، ܡܬܩܪܐ ܫܡܗ ܕܡܛܐ ܠܐܕ قناعة ܘܦܠܚ ܐܠܗ، ܗܘ ܝܘܡܐ ܒܚܙܚ ܟܠܢ ܐܬܐ ܠܢ ܘܒܪܚܫܐ ܡܬܚܕܕܐ ܘܡܛܚ ܠܚܕ ܢܝܫܐ، ܗܡ ܠܐ ܡܬܚܡܠܚ ܗܘܐ ܕܝܘܚ ܟܠܢ ܦܠܚܐ ܬܐ ܚܕ ܢܝܫܐ، ܡܛܚ ܠܗܘ ܢܝܫܐ ܘܒܥܒܕܚ ܕܝܘܚ ܗܪ ܐܚܢܝ ܒܦܠܚܐ ܬܐ ܚܘܝܬܐ ܕܐܘܡܬܐ ܘܬܐ ܕܥܬܝܕ ܕܐܘܡܬܢ، مستقبل ܕܐܘܡܬܢ ܓܘ ܐܬܪܐ، ܦܪܝܫܐܝܬ ܓܘ ܐܬܪܐ. ܐܢܐ ܕܦܠܚ ܠܝ ܒܪܝܐ ܘܕܠܐ ܪܒܛ ܠܗ ܓܢܗ، ܗܝ ܐܘܡܬܐ ܕܠܝܬ ܚܕܐ ܐܪܥܐ ܕܟܠܝܐ ܐܠܗ، ܐܝܬ ܚܕ ܡܢܕܝ نقص ܓܘܗ. ܐܝܬ ܡܨܝܪܘܬܐ ܓܘ ܗܝ ܐܘܡܬܢܝܘܬܐ ܕܦܠܚ ܓܘܗ. ܐܢܐ ܠܐ ܒܝܬ ܚܛܪ ܐܡܪܢ ܐܢܐ ܝܘܢ ܟܠܕܝܐ ܘܝܘܢ ܒܚܝܐ ܓܘ ܦܪܢܣܐ. ܠܝܬ ܫܘܠܐ ܟܠܕܝܘܬܐ ܓܘ ܦܪܢܣܐ. ܦܪܢܣܐ ܝܠܗ ܐܬܪܐ ܕܦܪܢܣܝ̈ܐ، ܠܐ ܝܠܗ ܕܝܝ. ܒܣ ܒܝܬ ܢܗܪܝܢ ܝܠܗ ܐܬܪܐ ܕܝܝ، ܦܠܚܢ ܬܐ ܗܝ ܐܪܥܐ، ܬܐ ܚܕ ܝܘܡܐ ܡܢ ܝܘܡܬ̈ܐ ܐܢ ܠܐ ܐܢܐ ܒܪܘܢܝ، ܒܪܘܢ ܕܒܪܘܢܝ ܕܥܪ ܐܠܗ. ܐܝܡܢ ܐܚܢܝ ܕܦܠܚܚ ܒܣ ܫܒܝܠܐ، ܒܣ ܐܘܪܚܐ ܕܪܚܫܚ، ܚܙܚ ܕܝܘܚ ܟܠܢ ܐܚܢܝ ܦܠܚܐ ܠܚܕ ܢܝܫܐ، ܘܒܡܛܚ ܟܠܢ ܒܚܙܚ ܠܡܛܐ ܠܢ ܠܚܕܕܐ ܒܟܠܚ، ܗܘ ܝܘܡܐ ܕܡܛܚ ܠܫܒܝܠܐ ܒܚܙܢ ܐܢܐ ܠܕܦܢܝ ܝܠܗ ܗܘ ܚܦܝܛܐ ܐܫܘܪܝܐ ܘܗܘ ܚܦܝܛܐ ܟܠܕܢܝܐ ܘܗܘ ܚܦܝܛܐ ܣܘܪܝܝܐ، ܚܙܢ ܕܝܘܚ ܟܠܢ ܗܪ ܒܗܝ ܕܘܟܐ. ܡܛܝܐ ܘܬܘܚ ܡܛܝܐ ܠܗܘ ܕܪܓܐ ܥܠܝܐ. ܒܚܕ ܦܨܠܐ ܐܚܪܢܐ ܐܡܪܢܗ، ܕܝܠܗ ܫܘ ܕܐܡܪܚ ܐܠܩܘܫ. ܐܢܐ ܐܝܡܢ ܕܦܠܚܢ ܬܐ ܐܠܩܘܫ، ܗܡ ܐܢ ܠܐ ܦܠܚܝ ܬܐ ܐܠܩܘܫ ܟܠܗ، ܐܢ ܦܠܚܝ ܬܐ ܒܝܬܘܬܐ ܕܓܢܝ، ܘܐܝ ܕܒܢܐ ܠܘܟ ܒܝܬܐ ܕܓܢܘܟ ܕܗܘܬ ܫܒܒܝ، ܘܐܚܪܢܐ ܒܐܠܩܘܫ ܒܢܐ ܒܝܬܐ ܕܓܢܗ، ܒܚܪܬܐ بالنتيجة ܦܘܠܛܐ ܕܝܗ ܡܐ ܒܗܘܐ، ܗܘ ܐܠܩܘܫ ܟܠܗ ܡܚܕܬܐ، ܦܝܫܐ ܛܒܬܐ، ܒܪܚܫܐ ܬܐ ܩܕܡܐ. ܗܪ ܗܕܟ ܟܠ ܚܕ ܢܦܠܚ ܠܗ ܬܐ ܡܬܗ، ܠܐ ܦܪܫ ܠܗ ܓܢܗ ܡܢ ܡܬܘܬܐ ܐܚܪܢܐ، ܒܣ ܦܠܚ ܬܐ ܡܬܗ، ܝܗܒܠ ܚܝܠܐ ܕܐܝܬ ܕܦܠܚ ܬܐ ܡܬܗ، ܝܢ ܬܐ ܐܝ رقعة جغرافية ܕܝܠܗ ܩܪܝܒܬܐ ܐܠܗ. ܐܢ ܟܠ ܚܕ ܥܒܕ ܠܗ ܗܕܟ ܒܚܙܚ ܟܠ ܡܬܘܬܢ ܒܝܣܩܝ ܘܡܛܚ ܠܚܕ ܕܪܓܐ ܕܠܐ ܚܫܒܚ ܗܘܐ ܚܕ ܝܘܡܐ ܡܛܚ ܐܠܗ. ܕܐܗܐ ܒܓܘ ܕܐܟܐ، ܒܓܘ ܕܦܘܠܚܢܐ، ܒܓܘ ܕܫܘܠܐ، ܟܒܩܪܝ ܠܢ بعض المرات ܚܨܐ، ܐܝܡܐ ܕܫܘܠܐ ܕܥܒܕܚ، ܟܐܡܪܝ ܡܐ ܐܝܬܢ فرق ܒܝܢܬܘܟ ܘܒܝܢܬ ܟܠܕܢܝ ܘܐܫܘܪܝ؟ ܘܐܢܐ ܟܝܕܥܚ ܐܝ موضوع ܝܠܗ 500 ܫܢ̈ܐ ܘܒܘܫ ܟܒܝܪ ܡܢ ܐܝ ܚܨܐ ܟܐܡܪܝ ܠܗ ܗܕܟ، ܒܣ ܟܐܡܪܝ ܡܐ ܐܝܬܢ فرق ܒܝܢܬܘܟܘܢ؟ ܐܢܐ ܒܚܝܪܢ ܒܝܗ ܗܕܟ ܐܡܪܢ، ܝܥܢܝ ܡܐ ܟܐܡܪܢܘܟܘܢ، ܐܡܪܐ ܩܝ ܐܝܒܘܟ ܕܡܚܟܬ ܐܡܝܗܢ، ܩܝ ܐܢܬ ܐܝܒܘܟ ܕܡܚܟܬ ܐܡܝܗܢ ܘܟܠܗ ܗܘܢܐ ܦܗܡܐ ܠܘܟ ܝܡܢ، okay، well، ܚܙܝܡܘܢ، ܐܟܐ ܒܓܒܢ ܐܚܢܢ ܓܒܐ ܕܐܬܘܪ̈ܝܐ ܘܓܒܐ ܕܟܠܕܝ̈ܐ، ܝܠܗ ܡܚܟܬ ܐܢܓܠܝܙܝ ܒܓܘ ܕܐܘܣܬܪܠܝܐ ܘܡܝܬ ܚܕ ܡܢ ܬܟܣܣ ܡܢ ܐܡܪܝܟܐ ܘܚܙܝܬ ܓܘ ܦܝܠܡܐ ܕܐܟܝ ܡܚܟܝ. ܐܝ ܝܠܗ فرق. ܘܐܝܬܢ ܗܘ ܐܠܗܐ، ܡܫܝܚܐ ܝܠܗ ܐܠܗܢ، ܐܝܬܢ ܬܪܬܝ ܥܕܬ̈ܐ، ܥܐܕܝ ܝܠܗ، ܟܠ ܬܪܘܢܬܢ ܙܠܘܟ، بغض النظر ܐܝܬܠܢ ܥܕܬܐ ܣܘܪܓܕܐ ܥܬܝܩܐ ܐܝܟ ܐܬܘܪ̈ܝܐ، ܒܣ ܐܝܬܢ ܠܫܢܐ، ܚܕ ܠܫܢܐ ܐܝܬܢ، ܚܕ ܐܠܗܐ ܐܝܬܢ، ܓܕܡܚ ܠܚܕܕܐ، ܚܨܐ ܒܛܢܘܝܢ ܝܗܘܝ، ܩܕ ܡܟܟܚ ܠܗ ܝܗܘܝ، ܝܥܢܝ ܚܕܟܡܐ ܐܢܫ̈ܐ ܚܙܬ ܝܗܘܝ ܗܕܟ، ܒܣ ܐܢܐ ܡܢ ܚܘܒܝ ܡܢ ܚܒܪ̈ܘܬܝ ܐܡܪܚ. ܓܕܡܚ ܠܚܕܕܐ، ܚܕ ܠܫܢܐ ܐܝܬܢ، لهجات مختلفة ܪܒܐ، ܣܒܒ ܐܬܘܪ̈ܝܐ ܐܝܬܝ ܪܒܐ لهجات، ܐܝܬܝ ܪܒܐ ܠܥܙ̈ܐ، ܘܗܕܟ ܙܐ ܐܘܦ ܟܠܕܝ̈ܐ ܟܗܡܢܢ ܒܐܬܝ ܒܘܫ ܡܬܒܬܬ إنه ܐܝܬܝ ܪܒܐ ܦܪ̈ܝܫܐ ܘܗܡܘܢܐ ܝܘܢ ܒܪܘܢܐ ܕܐܠܩܘܫ ܟܡܚܟܐ different ܡܢ ܒܪܘܢܐ ܕܒܓܕܝܕܐ ܘdifferent ܡܢ ܟܪܡܠܫ. ܬܪܘܨܐ ܡܘܚܟܐ ܠܝ ܝܢ ܠܐ؟ ܗܕܟ ܝܠܗ. زين، ܒܣ quickly. ܘܝܐܡܪܝ ܐܕܢ ܩܝ ܝܐܡܪܝ ܠܘܟܘܢ ܠܐ ܐܬ ܠܐ ܝܬܘܢ ܦܗܡܐ ܘܩܝ ܝܬܘܢ ܬܪܬܝ ܐܢܫ̈ܐ. So ܝܕܥܢ ܐܗܐ ܝܠܗ موضوع ܪܒܐ، ܒܣ ܢܝܫܐ ܕܝܝ ܝܠܗ ܐܢܬ ܡܐ ܟܒܥܬ ܐܡܪܬ ܠܝ، ܐܢܬ ܡܕܝ ܝܠܗ ܕܐܟܝ ܩܝ ܐܢܬ ܒܚܙܝܐ ܝܘܚ ܠܓܘܕܢܐ ܕܝܘܟ، ܠFacebook ܕܝܘܟ ܡܚܙܘܝܐ ܝܘܬ، ܐܝܬܠܘܟ ܚܕ ܨܘܪܬܐ ܒܬܪ ܐܬܐ ܕܐܬܘܪ، ܘܕܐܟܝ ܝܠܗ ܟܠܝܬܐ ܕܝܘܟ ܘܐܢܬ ܪܒܝ، ܕܐܟܝ ܝܘܬ ܡܠܘܦܐ ܛܠܐ ܕܐܢܝ ܒܢܘܢ̈ܐ ܘܒܢܬ̈ܐ ܕܝܢܐ ܒܚܝܐ ܒܓܘ ܕܐܠܩܘܫ ܝܢ ܓܘ ܕܫܬܐ ܕܢܝܢܘܐ. ܡܕܝ ܝܠܗ ܬܚܡܢܬܘܟ؟ ܚܫܒܢ ܒܬ ܗܘܐ ܒܘܩܪܐ ܐܚܪܝܐ ܩܕ ܙܠܝ ܠܚܬܐ ܐܢ ܟܒܥܬ، ܝܢ ܠܐ ܝܕܥܝ ܐܢܬ ܡܐ ܟܒܥܬ ܐܡܪܬ. ܡܢܕܝ ܩܕܡܝܐ، ܟܠ ܠܫܢܐ ܐܝܟ عربي، ܐܚܢܝ ܟܒܝܪ ܡܢܢ ܦܗܡܚ ܠܚܕܕܐ ܡܢ ܡܬܘܬܐ، ܚܕܐ ܡܢ ܡܬܐ، ܝܥܢܝ ܒܢܘܢ̈ܐ ܕܚܕܐ ܡܬܐ، ܒܢܘܢ̈ܐ ܕܚܕܐ ܡܬܐ ܐܚܪܬܐ، ܐܝܬܢ ܩܐ ܛܘܦܣܐ عرب ܕعراق، ܐܢ ܡܚܟܐ ܚܕ مغربي ܐܡܝ ܠܐ ܟܦܗܡܝ ܟܘ ܡܢܕܝ. So، ܝܠܗ ܚܕ ܠܫܢܐ ܥܪܒܝܐ، ܒܣ ܗܪ ܟܐܡܪܝ ܚܕ ܠܫܢܐ ܥܪܒܝܐ ܘܐܝܬ ܣܦܪܝܐ فصحى ܡܚܟܐ ܓܘܗ ܘܟܬܒܝ ܓܘܗ. ܗܝܓܗ ܟܠ ܠܫܢܐ ܦܪܝܫܐܝܬ، ܠܫܢܐ ܕܡܕܢܚܐ ܡܨܥܝܐ، ܝܢ الشرق الأوسط، ܟܗܘܝ ܒܗ ܠܥܙܐ ܟܒܝܪܐ ܡܢ ܣܒܒ رقعة جغرافية ܪܚܘܩܐ ܝܗܘܐ ܠܚܕܕܐ، ܘܗܡ ܐܢ ܗܘܐ ܩܪܝܒܐ ܠܚܕܕܐ ܥܣܩܘܬܐ ܐܝܬ ܗܘܐ ܒܐܙܠܐ ܡܢ ܡܬܐ ܠܡܬܐ، so ܬܐ ܫܢ̈ܐ ܝܪ̈ܝܟܐ، ܬܐ ܕܪܐ، ܠܐ ܓܘܠܝ ܗܘܐ ܒܚܕܕܐ ܟܒܝܪܐ، ܠܐ ܚܙܝ ܗܘܐ ܚܕܕܐ ܟܒܝܪܐ، ܬܐ ܗܕܟ ܟܠ ܦܢܝܬܐ ܝܢ ܟܠ ܡܬܐ ܒܪܐ ܠܗ ܠܥܙܐ ܕܓܢܗ، ܝܢ ܐܘܪܚܐ ܕܡܚܟܝܬܐ، ܐܘܪܚܐ ܕܡܛܠܒܬܐ ܕܬܢܝܬܐ ܒܓܢܗ. ܝܥܢܝ ܕܐܗܐ ܐܝܟ ܣܘܪܬ، ܠܫܢܐ ܣܘܪܝܝܐ ܕܐܡܪܚ ܠܗ، ܕܟܐܡܪܚ ܠܗ ܐܟܐ ܠܫܢܐ ܣܘܪܝܝܐ، ܐܝܬ ܬܪܝ ܠܥܙ̈ܐ ܪ̈ܫܝܐ ܕܝܠܗ ܡܥܪܒܝܐ ܘܡܕܢܚܝܐ. ܡܥܪܒܝܐ ܘܡܕܢܚܝܐ ܝܠܗ ܡܥܪܒܐ ܘܡܕܢܚܐ ܕܢܗܪܐ ܕܦܘܪܬ. ܐܢܝ ܐܢܫ̈ܐ، ܐܢܝ ܡܬܘܬ̈ܐ ܕܝܢ ܕܝܗܘܐ ܡܕܢܚܐ، ܡܚܟܝ ܗܘܐ، ܡܚܟܚ ܠܥܙܐ ܡܕܢܚܝܐ، ܘܐܢܝ ܕܝܠܗ ܡܥܪܒܐ ܗܪ ܗܕܟ ܡܚܟܝ ܠܥܙܐ ܡܥܪܒܝܐ. ܒܬܪ ܗܕܟ، ܒܬܪ ܐܢ ܬܪܝ ܠܥܙ̈ܐ ܐܝܬܢ ܟܠ ܡܬܐ ܝܢ ܟܠ ܦܢܝܬܐ ܐܝܬܢ ܠܥܙܐ ܕܓܢܗ، ܐܝܬܢ ܬܝܪܝܢܝ، ܐܝܬܢ ܕܫܬܐ، ܐܝܬܢ ܡܬܘܬ̈ܐ ܕܫܬܐ، ܟܠ ܚܕ ܐܝܬܢ ܠܥܙܐ ܕܓܢܗ. ܐܝ ܚܕ ܡܢܕܝ ܟܝܢܝܐ ܝܠܗ، ܚܕ ܡܢܕܝ طبيعي ܝܠܗ ܕܗܘܝܬܢ. ܦܠܐ ܝܠܗ ܐܝܡܢ ܕܗܘܐ ܠܝ ܠܥܙܐ ܕܓܢܝ، ܠܐ ܝܠܗ ܡܥܢܐ ܕܝܗ، ܠܐ ܝܠܗ ܣܘܟܠܐ ܕܝܗ ܐܢܐ ܝܘܢ ܦܪܝܫܐ ܝܢ ܝܘܢ ܚܕܐ ܐܘܡܬܐ ܐܚܪܬܐ. ܐܢܐ ܝܘܢ ܚܕܐ ܐܘܡܬܐ، ܫܒܘܩ ܐܝܬ ܠܝ ܥܕܬ̈ܐ ܦܪ̈ܝܫܐ، ܘܐܝ ܝܠܗ غنى، ܝܠܗ ܝܬܝܪܘܬܐ ܕܗܘܐ ܠܝ ܠܥܙܐ ܦܪܝܫܐ ܘܥܕܬ̈ܐ ܦܪ̈ܝܫܐ ܘܬܚܡܠܝܬ̈ܐ ܦܪ̈ܝܫܐ، ܐܢ ܡܦܠܚܢ ܠܗ ܒܗܝ ܐܘܪܚܐ ܦܪܝܣܬܐ، ܗܝ ܐܘܪܚܐ صحيحة، ܕܪܚܫܢ ܬܐ ܩܕܡܐ. ܝܥܢܝ ܠܐ ܝܘܚ ܬܪܬܝ ܥܡ̈ܐ، ܚܕ ܥܡܐ ܝܘܚ، ܡܐ ܟܐܡܪܬ ܐܝܬ؟ ܟܠ ܚܕ، ܐܢܐ ܟܐܡܪܢ ܘܒܐܡܪܢ، ܟܠ ܚܕ ܕܡܝܬܐ ܚܕ ܦܘܪܫܢܝܐ ܐܘܡܬܢܝܐ، ܠܐ ܥܕܬܢܝܐ، ܐܘܡܬܢܝܐ، ܒܝܢܬ ܐܢ ܬܠܬܐ ܫܡܢ̈ܐ، ܐܢ ܕܝܠܗ تابع، ܝܢ ܐܢ ܕܩܪܐ ܫܡܝܗܝ ܣܘܪܝܝܐ، ܝܢ ܕܩܪܐ ܫܡܝܗܝ ܟܠܕܝܐ، ܝܢ ܐܬܘܪܝܐ، ܐܢ ܡܘܬܐ ܠܗ ܚܕ ܦܘܪܫܢܝܐ ܒܝܢܬܝܗܝ ܕܗܘ ܐܘܡܬܢܝܐ، ܐܢܐ ܡܕܟܐ ܒܕܝܢܐ، ܕܟܐ ܐܡܪܚ ܠܗ بالعامية، ܡܕ طالب ܒܝܗܒܢ ܐܢ ܚܕ ܡܨܐ ܠܗ ܡܝܬܐ ܚܕ ܦܘܪܫܢܝܐ ܐܘܡܬܢܝܐ ܒܝܢܬ ܡܬܘ̈ܬܢ، ܝܢ ܒܝܢܬ ܫܡܢ̈ܢ، ܝܢ ܐܢ ܕܟܐ ܐܡܪܝ ܓܢܗ، ܟܠ ܚܕ ܟܐ ܐܡܪ ܓܢܗ ܚܕ ܫܡܐ. ܪܒܝ ܐܬܪܐ، ܪܒܝ ܐܬܪܐ، ܒܣ ܠܐ، ܝܥܢܝ ܦܚܠܬ ܠܝ، ܝܥܢܝ ܒܣ لأنه ܐܢܐ ܪܒܐ ܟܒܢ، ܝܥܢܝ، ܝܕܥܢ ܨܕܪܘܟ ܪܘܝܚܐ ܝܠܗ، ܦܚܠܬ ܠܝ، ܐܝܢܐ ܡܝܩܘܪܐ ܝܘܚ ܪܒܐ ܡܢ ܐܚܘܢܘ̈ܬܢ، ܡܘܚܟܐ ܝܘܚ ܡܢ ܪܒܐ ܡܢ ܐܚܘܢܘ̈ܬܢ ܐܝܬܢ ܡܐܟ ܕܐܡܪܘܟ نشطاء ܟܠܕܝ̈ܐ، ܟܐ ܐܡܪܝ، okay، ܝܘܚ ܐܚܢܢ، ܐܢܝ ܟܠܕܝ̈ܐ، ܠܐ ܐܚܢܢ، ܗܠܒܬ ܐܢܐ ܗܝܡܢܘܬܝ ܗܡܢܢ ܝܘܢ ܐܬܘܪܝܐ ܘܡܝܩܪܢ، I'm respecting، ܠܐ ܣܩܕܝ please، ܐܢ ܚܙܝ ܠܗ ܐܝܟ مقابلة ܝܢ ܐܝ ܡܩܒܠܢܘܬܐ. ܚܕܟܡܐ ܡܢܝܗܝ ܟܐ ܐܡܪܝ ܐܚܢܢ ܝܘܚ ܡܢ، زين، ܝܡܪܝ ܐܢܝ ܝܢܐ ܡܢ ܒܒܠ. ܨܦܝܝ، ܕܐܗܐ ܟܠܕܝܐ ܝܢ ܡܚܟܚ ܝܡܐ ܝܘܬ ܟܠܕܝܐ ܝܡܐ ܝܘܬ ܒܒܘܠܝܐ. ܕܐܗܐ ܐܝܬܢ ܚܨܐ ܡܢ ܐܚܘܢܘ̈ܬܢ ܟܠܕܝ̈ܐ، ܐܢܝ ܡܚܦܛܐ، ܟܐ ܐܡܪܝ ܐܚܢܢ ܝܣܩܕܝ ܡܢ ܫܡܐ ܕܐܫܘܪ. ܕܐܗܐ ܟܐ ܐܡܪܘܟ ܝܕܥܚ ܐܚܢܢ، ܕܐܗܐ ܝܘܚ ܡܫܝܚܝ̈ܐ، ܘܣܩܕܝ ܡܢ ܐܫܘܪ، ܡܢ ܐܠܗܘܢܐ ܕܩܕܡܝܐ، ܟܐ ܐܡܪܝ ܠܗ ܐܠܗܘܢܐ ܐܫܘܪ، ܠܐ ܟܐ ܡܚܒܝ ܠܗ ܚܨܐ ܡܢܝܗܝ. زين، ܕܐܗܐ ܐܝܬ ܒܘܩܪܐ ܛܠܘܟ ܐܬܝ ܡܐܟ ܕܐܡܪܘܟ، ܕܐܗܐ ܟܠܕܝ̈ܐ ܐܝܬܢ ܝܢ ܒܒܘܠܝ̈ܐ، ܚܕܟܡܐ ܡܢܝܗܝ ܟܐ ܐܡܪܝ ܚܝܝ ܠܐ بواسطة. زين، ܕܐܗܐ ܐܢ ܕܝܠܗ ܒܒܘܠܝ̈ܐ، ܝܥܢܝ ܠܐ ܒܒܘܠܝ̈ܐ ܐܝܬ ܗܘܐ ܠܗܘܢ ܡܪܕܘܟ. ܝܥܢܝ ܐܚܘܢܐ ܐܝܟܐ ܒܙܠܘܟ، ܝܥܢܝ ܗܘ ܐܫܘܪ ܝܠܗ ܒܓܘ ܕܢܝܢܘܐ ܘܒܓܘ ܕܒܒܠ ܟܐ ܐܡܪܝ ܗܘܐ ܠܗ ܡܪܕܘܟ. ܝܥܢܝ ܒܩܕܡܝܐ ܚܕ ܐܠܗܐ ܐܝܬ ܗܘܐ ܠܢ، ܘܚܕ ܡܚܟܝܬܐ ܘܚܕ ܥܡܐ. ܝܥܢܝ ܕܐܟܝ ܬܘܚ ܬܪܬܝ. ܐܝ ܒܘܟ ܐܡܪܬ ܠܝ ܐܕ ܡܐ ܕܚܫܒܬ، ܝܥܢܝ ܐܝ ܟܠܕܝܐ ܝܠܗ ܒܓܘ ܕܘܣܛ ܝܢ ܒܓܘ ܕܢܝܢܘܐ؟ ܩܝܬܘ، ܝܥܢܝ ܩܝ ܚܕܟܡܐ ܡܢܝܗܝ ܒܓܘ ܕܢܝܢܘܐ ܟܐ ܚܝܝ؟ ܐܢ ܗܘܝܐ ܗܘܐ الرقعة الجغرافية ܕܐܟܝ ܕܐܡܪܘܟ، ܐܝܬ ܐܢ ܝܘܬ ܒܪܘܢ ܒܒܠ ܩܐ ܐܝܬ ܒܢܝܢܘܐ. ܒܣ ܕܥܪܚ ܕܥܪܢ ܬܫܥܝܬܐ ܕܝܢ ܕܝܠܗ ܝܪܝܟܬܐ كبيرة ܘكبير ܡܢܕܝܢ̈ܐ ܡܣܟܪܐ ܝܠܗ ܡܢܗ، ܘܗܠ ܕܐܗܐ ܐܝܬܢ ܐܠܦܝ̈ܐ ܕܠܘܚ̈ܐ ܛܝܢܐ ܠܐ ܝܠܗ ܦܝܫܐ ܩܪܝܐ، ܒܣ كبير ܡܢܕܝܢ̈ܐ ܦܝܫܐ ܝܠܗ ܐܝܕܝ ܘܡܛܝܐ ܐܠܢ. ܡܢܕܝ ܩܕܡܝܐ، ܐܢ ܠܐ ܕܥܪܚ ܠܬܫܥܝܬܐ، ܗܪ ܐܕܝܘܡ ܝܘܡܐ، ܕܐ ܐܢ ܙܠ ܠܘܟ ܐܝܬ ܟܐ ܐܡܪܬ ܓܢܘܟ ܐܬܘܪܝܐ، ܘܙܠ ܚܕ ܐܚܪܢܐ ܟܐ ܐܡܪ ܓܢܗ ܟܠܕܢܝܐ. ܐܘ test DNA. ܦܠܛܝ ܦܪܝܫܐ، ܐܝ ܡܢܕܝ ܩܕܡܝܐ. DNA ܟܐ ܡܚܙܐ ܐܘܡܬܢܝܘܬܐ ܕܒܪܢܫܐ، ܠܐ ܒܬܫܘܠܐ ܒܬܘܕܝܬܐ، ܬܘܕܝܬܐ ܝܠܗ فكر. ܐܢܐ ܐܕܝܘܡ ܝܘܢ ܡܫܝܚܝܐ، ܟܠܕܝܐ، ܟܬܘܠܝܟܝܐ ܕܥܕܬܐ. ܨܦܪܐ ܦܝܫܢ ܡܫܠܡܢܐ، ܒܟܝܦܝ ܝܠܗ. ܝܠܗ ܬܚܡܠܬܐ. ܝܠܗ ܚܕ ܡܢܕܝ ܐܢܐ ܟܐ ܡܗܝܡܢܢ ܓܘܗ، ܠܐ ܝܠܗ ܒܕܡܝ، ܠܐ ܝܠܗ DNA ܕܝܝ. So ܐܢ ܙܠ ܠܘܟ ܐܝܬ، ܘܚܕ ܐܚܪܢܐ ܣܘܪܝܝܐ ܟܐ ܐܡܪܬ ܓܢܗ ܣܘܪܝܝܐ ܐܪܡܝܐ، ܘܚܕ ܐܚܪܢܐ ܟܐ ܐܡܪܬ ܓܢܗ ܟܠܕܝܐ. So ܥܒܕ ܟܠܘܟܘܢ test، ܠܐ ܦܠܛ ܚܕ ܡܢܝܗܝ ܐܝܬ genes ܢܘܟܪܝܐ، ܩܘܪܕܝܐ، ܥܪܒܝܐ، ܠܐ ܚܕ ܡܢܢ ܦܠܛ ܗܕܟ، ܠܐ ܦܠܛܚ ܟܠܢ ܚܕ DNA. ܗܪ ܗܘ DNA ܝܠܗ. ܐܝ ܡܢܕܝ ܩܕܡܝܐ ܠܐ ܕܥܪܬ ܬܫܥܝܬܐ. ܐܢ ܕܥܪܢ ܬܫܥܝܬܐ، كبير ܫܡܢ̈ܐ، كبير ܪܡܙܐ ܝܢ ܐܬܐ، ܦܝܫܠܗ ܓܘ ܐܬ ܐܘܡܬܐ ܡܢ ܒܒܘ̈ܬܢ ܦܝܫܠܗ ܥܒܝܕܐ، ܡܢ ܝܘܡܐ ܩܕܡܝܐ ܕܦܝܫܠܗ ܟܬܒܠܗ ܟܬܝܒ̈ܬܐ ܕܨܘܨܐ، ܘܦܝܫܠܢ ܩܪܝܐ كبير ܫܡܢ̈ܐ، ܡܢ ܐܟܕܝܐ، ܡܢ ܒܒܠܝܐ، ܡܢ ܐܫܘܪܝܐ، ܡܢ كبير ܡܢܕܝܢ̈ܐ. ܒܣ ܝܗܘܐ ܚܕ ܥܡܐ ܡܢ ܒܒܠ ܗܠ ܢܝܢܘܐ، ܗܠ ܫܪܓܒ، ܗܠ ܛܘܪ ܥܒܕܝܢ، ܗܠ ܐܪܒܝܠ، ܟܠ ܐܢ ܕܘܟܢ̈ܐ ܝܗܘܐ ܚܕ ܥܡܐ. ܘܐܝ ܠܐ ܝܘܢ ܡܓܒܝ ܡܬܘܝܐ، ܐܝ ܝܠܗ ܓܘ علم ܗܕܟ ܟܐ ܐܡܪ، ܓܘ علم الجيني، ܗܕܟ ܝܠܗ ܒܐܡܪܐ، genetic science، ܐܢ ܚܫܒܢ ܗܕܟ ܟܐ ܐܡܪܝ ܒܐܢܓܠܝܙܝ. ܗܕܟ ܝܠܗ ܒܐܡܪܐ، ܠܐ ܝܘܢ ܐܢܐ ܡܓܒܝ ܒܐܡܪܐ. So، ܐܢ ܟܠܕܝܐ، ܐܝܟ ܬܫܥܝܬܐ، ܐܝܟ ܕܟܐ ܝܕܥܚ ܠܗ ܘܩܪܝܐ ܝܘܚ ܬܫܥܝܬܐ، ܐܝܬ ܗܘܐ ܚܕܐ ܫܘܕ ܐܡܪܚ ܠܗ عشيرة ܝܢ قبيلة ܟܠܕܝܐ. ܒܓܘ ܦܝܫܠܗ ܫܡܗ ܒܪܝܙܐ ܒܨܪܡܬ، ܦܝܫܠܗ ܚܕܟܡܐ ܡܠܟ̈ܐ ܡܢ ܕܐܗܐ عشيرة، ܐܬܝܐ ܚܟܡ ܠܗ ܠܟܠ ܒܝܬ ܢܗܪܝܢ. ܠܐ ܗܘܐ ܒܣ ܒܒܠ، ܐܠܐ ܒܟܠ ܒܝܬ ܢܗܪܝܢ ܗܘܐ، ܘܝܗܘܐ ܫܚܠܦܝܬܐ، ܓܓܬܐ ܒܨܪܐ ܗܘܐ رقعة جغرافية ܕܝܢ مسيطرة ܐܠܗ، ܓܓܬܐ ܦܪܣܐ ܗܘܐ، ܓܓܬܐ ܙܝܪܐ ܗܘܐ، ܪܘܝܐ ܗܘܐ. So، ܐܝܬ ܡܢܕܝ طبيعي ܝܠܗ، ܟܝܢܝܐ ܝܠܗ ܕܗܘܐ، ܐܝܬ ܗܘܐ ܚܕ صراع مدني، ܚܕ صراع، ܚܕ ܦܠܫܐ ܒܝܢܬ ܐܢܫ̈ܐ ܕܟܒܝ ܗܘܘ، ܕܥܒܕܝ ܗܘܘ ܠܗ، ܫܘܕ ܐܡܪܚ ܠܗ ܒܣ صيغة. بابل عاصمة الإمبراطورية، ܐܪܫܟܝܬܐ ܕܐܡܦܪܛܘܪܝܘܬܐ. ܘܚܕܟܡܐ ܐܚܪܢܐ ܕܗܘܐ ܗܘܘ ܡܢ ܢܝܢܘܐ، ܟܒܝ ܗܘܘ ܕܥܒܕܝ ܗܘܘ ܢܝܢܘܐ ܪܫܢܘܬܐ ܕܐܡܦܪܛܘܪܝܘܬܐ. ܕܐܟܝ ܕܐܝܬܢ ܚܕܟܡܐ ܡܬܘܬ̈ܐ ܘܚܕܟܡܐ ܐܕܝܘܡ ܝܘܡܐ، ܒܐܡܪܚ ܠܗ، ܒܕܐܟܝ ܒܫܩܠ ܫܘܕ ܐܡܪܚ ܠܗ، ܐܝܬܢ ܚܕܟܡܐ ܡܬܘܬ̈ܐ ܕܝܢ ܦܠܫܝ ܒܓܕܕ ܟܐܡܪܝ ܠܐ، ܐܘܐ ܟܐܡܪ ܐܠܩܘܫ ܒܫܛܘ ܝܠܗ، ܐܘܐ ܟܐܡܪ ܠܐ، ܬܠܣܩܘܦܐ ܒܫܛܘ ܝܠܗ، ܒܪܘܢܐ ܕܥܢܟܒܐ ܟܐܡܪ ܠܐ، ܗܕܐ ܥܢܟܒܐ ܒܫܛܘ ܝܠܗ. ܐܝܬܢ ܗܕܟ ܬܚܡܠܬܐ ܚܕ ܡܢܕܝ ܟܝܢܝܐ ܝܠܗ، ܒܣ ܠܐ ܗܘܐ ܗܘܐ ܬܪܝ ܥܡ̈ܐ ܦܪ̈ܝܫܐ. ܠܝܬܢ ܠܐ DNA test ܟܐܡܪ ܐܢܝ ܝܗܘܘ ܬܪܝ ܥܡ̈ܐ ܦܪ̈ܝܫܐ، ܐܢ ܩܪܬܐ ܒܒܠܝܐ، ܐܢ ܩܪܬܐ ܟܠܕܝܐ، ܐܢ ܪܒܛܬܐ ܒܒܠ، ܐܢ ܪܒܛܬܐ ܒܢܝܢܘܐ. ܝܗܘܐ ܚܕ ܥܡܐ. ܠܐ ܒܚܦܪܫܬܐ، ܠܐ ܒܬܫܥܝܬܐ ܘܠܐ ܐܕܝܘܡ ܝܘܡܐ. ܐܝܬ ܗܘܐ ܫܘܠܛܢܘܬܐ ܡܫܘܚܠܦܬܐ ܕܐܟܝ ܕܗܘܐ ܒعراق، ܐܝܬ ܗܘܐ Ottoman، عثمانيين مسيطرة العراق. ܐܕܝ مع ܣܘܟܠܐ ܕܝܗ ܐܚܢܝ ܦܝܫܠܢ عثمانيين؟ ܠܐ، ܐܚܢܝ ܗܪ ܝܘܚ ܐܢܫ̈ܐ ܕܐܬܐ ܐܬܪܐ. ܒܣ ܕܐܟܝ ܐܕܝܘܡ ܝܘܡܐ ܥܪܒܝܐ ܝܠܗ مسيطرة العراق. ܐܚܢܝ ܠܐ ܝܘܚ عرب، ܐܝܬܢ ܗܝܝܘܬܐ ܕܓܢܢ، ܐܝܬܢ ܐܘܡܬܐ ܕܓܢܢ. ܡܐ ܟܐܡܪܬ ܩܐ ܕܐܝ ܒܢܘܢ̈ܐ ܘܒܢܬ̈ܐ ܙܥܘܪ̈ܐ ܘܝܠܗܝ ܐܕܝܘܡ ܝܠܗܝ ܝܘܒܠܐ، ܝܥܢܝ generation ܕTikTok ܘFacebook، ܡܐ ܟܒܥܬ ܐܡܪܬ ܠܗܝ ܒܐܕ ܥܕܢܐ، ܒܕܐܗܐ ܡܚܟܝܬܐ ܕܐܘܡܬܝܘܬܐ، ܝܘܚ ܬܪܬܝ ܥܡ̈ܐ، ܕܐܟܝ ܝܘܚ ܡܚܒܚ ܚܕܕܐ، ܐܢ ܗܘܚ ܐܬܘܪ̈ܝܐ، ܐܢ ܗܘܚ ܟܠܕܝ̈ܐ، ܐܢ ܗܘܚ ܣܘܪ̈ܝܝܐ. ܡܚܟܝܬܘܟ ܓܘ ܬܪܬܝ دقيقة ܐܚܪܝܐ، ܘܪܒܐ ܦܚܠܬܐ ܛܠܒܢ، ܘܝܗܒܠܢ ܩܘܠܐ ܩܬܘܟ ܘܒܕܥܬܝܕ ܒܬ ܗܡܙܡܚ ܒܘܫ ܟܒܝܪ ܡܢ ܕܐܝ ܥܕܢܐ. طبعا ܫܘܩܢܐ ܦܚܠܬܐ ܟܡܐ ܝܪܚܢܐ، ܒܣ ܐܬܡ ܠܗ ܐܝ ܝܪܝܟܐ أبدا. ܦܪܝܫܐ ܟܒܝܪܐ ܪܘܝܚܐ ܝܠܗ. ܚܕܐ ܐܓܪܬܐ ܐܝܬ ܠܝ ܬܐ ܐܢ ܒܢܘܢ̈ܐ ܘܒܢܬ̈ܐ ܕܝܢ ܡܕܟ ܩܪܐ ܓܢܝܗܝ، ܓܪܓ ܕܪܥܫܚ ܒܓܢܢ ܚܕ ܩܨܐ ܘܓܪܓ ܥܒܕܚ ܬܫܡܫܬܐ ܬܐ ܓܢܢ. ܥܡܐ ܐܝܟ ܐܪ̈ܡܢܝܐ، ܐܝܟ ܝܗܘܕܝ̈ܐ، ܬܫܡܫܬܐ ܝܥܢܝ service، خدمة، ܡܥܢܝܐ ܕܝܘܟ ܗܕܟ ܝܠܗ ܟܡ؟ خدمة، خدمة، ܗܐ. ܗܝܓܗ ܐܝܡܢ ܕܐܚܢܝ ܐܢ ܚܝܪܚ ܠܐܢ ܐܘܡܘܬ̈ܐ ܐܚܪܢܐ، ܠܐܢ أمم ܐܚܪܢܐ، ܐܢ other nations، ܕܐܟܝ ܒܪܐ ܠܗ ܐܬܪܐ. ܒܪܐ ܠܗ ܐܬܪܐ ܗܘ ܝܘܡܐ ܕܡܫܘܪܐ ܠܗ ܦܠܚܐ ܬܐ ܓܢܝܗܝ. ܐܕܝܘܡ ܝܘܡܐ ܐܢܐ ܓܘ ܐܠܩܘܫ ܘܐܢ ܐܢܫ̈ܐ ܕܝܠܗ ܒܐܬܪܐ ܟܠܗ ܓܘ عراق، ܦܪܝܫܐܝܬ ܣܢܝܩܐ ܝܠܗ ܐܠܘܟ. ܠܐ ܝܠܗ ܣܢܝܩܐ ܬܐ ܕܚܕܡܬ ܫܡܐ، ܝܠܗ ܣܢܝܩܐ ܬܐ ܕܥܒܕܬ ܫܘܠܐ ܠܐܪܥܐ. عمل فعلي، real action. ܠܐ ܒܣ ܡܥܠܢ ܐܬܐ ܘܦܠܫܢ ܐܝ ܝܠܗ ܐܬܐ ܕܟܠܕܝ̈ܐ ܐܝܒܗ ܬܡܢܝܐ، ܐܢ ܐܝܒܗ ܟܘܟܒܐ ܕܬܡܢܝܐ ܪ̈ܫܐ، ܘܐܝ ܝܠܗ ܐܬܐ ܕܐܬܘܪ̈ܝܐ ܐܝܒܗ ܟܘܟܒܐ ܕܐܪܒܥܐ ܪ̈ܫܐ، ܘܐܢܝ ܝܠܗ ܗܪ ܚܕ، ܗܪ ܒܒܘ̈ܬܢ ܝܠܗ ܥܒܝܕܐ ܬܪܘܝ. ܠܐ ܝܠܗ ܐܕܝܘܡ ܥܕܢܐ ܕܩܪܒܚ ܝܢ ܦܠܫܚ ܥܒܕܚ ܫܪܐ ܒܚܕܕܐ ܬܐ ܫܡܐ. ܣܢܝܩܐ ܝܘܚ ܕܦܠܚܚ ܠܚܕ ܢܝܫܐ، ܝܠܦܚ ܠܫܢܢ، ܚܝܪܚ ܠܐܬܪܢ، ܡܝ ܝܠܗ ܣܢܝܩܐ؟ ܠܐ ܐܬܪܐ ܐܢܐ، ܐܬܪܐ ܕܒܒܘ̈ܬܢ، homeland. ܚܝܪܚ ܐܠܗ ܡܝ ܝܠܗ ܣܢܝܩܐ، ܒܢܘܢ̈ܐ ܕܐܘܡܬܢ ܡܝ ܝܠܗ ܣܢܝܩܐ، بغض النظر ܡܢ ܒܩܪܝܐ ܓܢܝ. ܘܚܕ ܩܨܐ ܩܪܢ ܬܫܥܝܬܐ ܐܝܕܢ ܠܓܢܝ، ܠܐ ܟܒܠܐ ܡܢܕܝ، ܟܒܠܐ ܚܕ ܣܗܡܐ ܙܥܘܪܐ ܡܢ ܥܕܢܐ ܕܝܝ، ܕܐܟܝ ܕܐܡܪܘܟ ܦܠܚܐ ܐܝܬܢ TikTok ܘFacebook ܘsocial media. ܐܢ ܝܘܚ ܒܝܬܒܐ 3 ساعة، ܫܕ ܡܢ ܕܐܢ 3 ساعة ܦܬܚܚ ܚܕ ܡܢܕܝ ܦܠܓܐ ساعة، ربع ساعة، ܠܐ ܒܘܫ ܟܒܝܪܐ. ܒܚܙܚ ܥܝܢܢ ܦܬܚܝ، ܒܚܙܚ ܟܒܝܪ ܡܢܕܝܢ̈ܐ ܒܣܝܡ̈ܐ، ܒܚܙܚ ܐܣܘܪܐ ܕܝܠܗ ܒܐܬܪܢ ܒܪܥܫܚ ܓܘܗ ܚܬ ܗܘܐ ܠܢ ܟܒܝܪܐ ܡܢ ܝܠ̈ܐ ܕܓܫܪܘ، ܦܪܝܫܐܝܬ ܐܢܝ ܕܟܝܬܐ ܝܠܗ ܚܕ ܫܘܬܐܣܐ ܟܝܬܐ ܘܟܝܙܐ ܟܠ ܫܢܬܐ ܠعراق، ܦܪܝܫܐܝܬ ܓܘ ܝܘܡܬ̈ܐ ܕܢܝܣܢ. ܟܒܝܪ ܡܢܝܗܝ ܠܝܬ ܗܘܐ ܠܗ ܟܘ ܐܣܘܪܐ، ܟܘܕ ܡܛܐ ܠܗ ܐܟܐ ܟܐ ܐܡܪ ܕܐܗܐ ܐܢܐ ܪܥܫ ܠܝ، ܕܡܛܐ ܠܝ ܠܚܕ ܡܢܕܝ، ܕܐܝܬ ܠܝ ܚܕ ܡܢܕܝ. So، ܐܕܝ ܟܛܠܒܢ ܡܢܝܗܝ ܠܐ ܒܘܫ ܟܒܝܪܐ. ܘܐܠܗܐ ܢܛܪ ܟܠܗ ܡܕܩܪܐ ܓܢܝܗܝ، ܒܣ ܡܕܟܪܢ ܠܗ ܓܗܐ ܐܚܪܬܐ، ܐܚܢܝ ܣܢܝܩܐ ܝܘܚ ܠܬܚܡܠܬܝܗܝ ܬܐ ܕܦܠܚܝ ܬܐ ܓܢܝܗܝ. ܠܐ ܒܘܫ ܟܒܝܪܐ. ܓܢܘܟ ܒܣܝܡܬܐ، ܚܝܐ ܗܝ ܓܢܘܟ، ܐܘܦ ܐܚܢܢ ܒܥܝܚ ܡܝܬܪܚ ܡܙܝܕܚ ܩܕ ܡܕܘܚ ܛܠܬ ܟܠܝܗܝ ܐܝܬܢ ܐܝܩܪܐ ܝܢ احترام ܘܚܘܒܐ ܛܠܬ ܟܠܝܗܝ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܐܢ ܟܗܡܢܝ ܝܠܗܝ ܟܠܕܝ̈ܐ، ܐܝܬܠܢ ܚܘܒܐ ܛܠܘܟܘܢ، ܝܘܚ ܗܝܡܢܘܬܢ ܝܠܗ ܚܕ ܥܡܐ، ܘܛܠܒܚ ܡܢܝܗܝ ܚܕ رسالة ܦܠܛܘܟ، ܝܥܢܝ ܒܚܕ ܐܓܪܬܐ ܪܒܝ ܐܬܪܐ ܢܒܬ ܡܢܝ، ܐܕܢ ܙܠܚ ܠܐܝܟ ܐܬܪ̈ܘܬܐ ܕܒܕܪ ܒܓܘ ܕܐܘܣܬܪܠܝܐ، ܐܡܪܝܟܐ ܘܟܠ ܕܘܟܢ̈ܐ ܘܝܘܪܘܦ، ܛܠܬ ܚܘܟܡܐ، ܐܢ ܐܝܒܢ ܠܚܕ ܡܢܕܝ ܐܡܪܚ، ܐܢܝ ܝܕܥܝ ܐܢܓܠܣܢܝܐ ܝܕܥܬ ܠܐ ܟܐ ܬܚܡܢ، المهم ܚܙܐ عدد. ܕܐܡܪ ܝܠܐ ܐܬܝ ܩܪܝ ܠܗ ܡܐ ܟܒܬ ܩܪܬ ܠܗ ܓܢܘܟ، لأنه ܐܬܝ ܝܕܥ ܒܕܪܬ ܐܠܗ ܩܠܐ، ܝܥܢܝ ܒܝܗܒܬ صوت ܩܬܗ. فܐܢܐ ܟܚܫܒܢ إنه لازم ܦܠܚܚ ܥܡ ܕܚܕܕܐ ܘܡܚܒܚ ܘܠܐ ܐܡܪܚ ܠܐ ܦܗܡܐ ܐܠ ܚܕܕܐ. ܝܕܥܢ ܚܨܐ لهجة ܝܠܗ ܩܛܪܐ، ܝܥܢܝ ܝܠܗ مشكلة، ܝܠܗ problem، ܐܝܢܐ ܠܐ ܐܡܪܢ ܠܐ ܦܗܡܐ أبدا ܐܠܘܟ. لأن ܐܢܐ ܗܡܘܢܐ ܝܘܢ ܟܦܗܡܬ، ܒܣ ܚܨܐ ܚܒܪ̈ܢܐ ܚܕܟܡܐ ܚܫܚܬܐ، ܚܕܟܡܐ كلمات صعب ܒܝܢܝܗܝ. ܘܠܕܐܗܐ ܐܢܐ ܕܐܡܪܢ، ܪܒܐ ܡܢ ܚܒܪ̈ܘܬܝ ܢܒܝ ܓܘ ܐܫܝܬܐ، ܢܒܝ ܟܠ ܕܘܟܢܐ، ܠܐ ܟܦܗܡܢ ܐܠܝܗܝ بعض الكلمات، ܢܒܝ ܓܠܘܝܐ ܘܒܝܬܘܬܐ ܕܝܝ. ܡܐ ܟܐܡܪܢ ܟܠܦܢܐ. So ܐܢ ܓܪܓ ܠܐ ܪܦܕܚ ܚܕܕܐ، خاصة شباب، ܣܒܒ ܐܚܢܢ ܐܢ ܕܝܢܐ ܩܕܡ ܡܢ ܠܐ ܡܨܝ ܠܗ، ܝܠܗ رسالة ܡܢܝ ܘܡܢ ܐܚܘܢܝ، ܐܘܦ ܐܬܝܢ ܟܒܬ ܐܡܪܬ ܡܢ نهاية، ܐܝ ܝܠܗ رسالة ܛܠܘܟܘܢ، لازم ܩܒܠܚ ܚܕܕܐ ܘܠܐ ܐܡܪܚ ܠܐ ܦܗܡܐ ܐܠܘܟ. So ܚܕܟܡܐ ܡܢܗ، ܝܕܥܬ ܡܐ ܪܒܝ، quickly، ܚܕܟܡܐ، ܐܢ ܗܘܐ ܐܬܘܪܝܐ ܐܢ ܗܘܐ ܟܠܕܝܐ، ܬܪܘܢܬܐ ܩܕ ܠܐ ܚܫܒܬ ܐܢܐ ܓܢܝܐ ܝܘܢ ܠܚܕ ܓܒܐ. مستعد ܝܠܗ ܐܡܪ ܝܘܢ ܡܝܠܝ مترجم ܥܪܒܝܐ ܘܠܐ ܡܝܠܝ ܟܠܕܝܐ، ܘܐܢ ܗܘܐ ܟܠܕܝܐ مستعد ܐܡܪ ܡܝܠܝ ܥܪܒܝܐ ܘܠܐ ܡܝܠܝ ܐܬܘܪܝܐ. ܘܐܢܐ ܚܫܒܢ ܓܡܝ ܬܪܘܢܬܢ ܒܓܪܩܐ ܝܠܗ ܗܕܟ ܐܢ ܡܚܟܚ ܛܠܬ ܚܘܟܡܐ. وبالنهاية ܐܡܪܐ ܝܢܐ ܥܒܕܢ ܝܢܐ classified، ܝܢܐ ܚܫܒܘܢܢ ܝܢܐ ܐܡܪܐ ܝܢܐ ܐܢܐ ܥܪܒܝܐ ܝܠܗ. ܐܝܓܗ ܕܚܘܫ ܐܬܝ ܟܠܕܝܐ، ܚܘܫ ܐܬܝ ܐܬܘܪܝܐ، ܟܡܐ ܕܟܒܬ ܡܚܬ ܠܗ ܓܢܘܟ ܡܚܝ، بالنهاية ܓܘ ܕܚܘܫܒܘܢܐ ܓܒܐ ܕܐܢܓܠܣܢܝܐ ܝܘܬ ܥܪܒܝܐ. ܐܢ ܟܒܬ ܠܗ ܐܝ ܒܟܝܦܘܟ. ܒܚܕ دقيقة ܡܪܢ ܪܒܝ ܡܢ ܩܕܡ ܐܙܠܚ. ܐܝ، ܦܩܕ. ܩܡ، ܐܝ ܟܠ ܚܕ ܕܟܐ ܝܘܬ ܐܫܘܠܐ ܝܠܗ ܡܚܝܐ ܣܟܝܢܐ ܒܚܨܐ ܕܓܢܗ ܘܗܘ ܠܐ ܟܐ ܝܕܥ. Physically ܠܐ ܟܐ ܒܪܝܐ ܒܣ ܝܠܗ ܒܝܕܥ. ܘܚܕ ܡܢܕܝ ܡܬܚܪܢ ܕܐܡܪܚ ܠܥܙܐ ܦܪܝܫܐ، ܥܡ ܚܘܠ مع الأسف، ܘܐܒܠ ܐܠܢ ܕܫܒܩ ܠܢ داعش ܟܡܚܝܕ ܠܢ. ܗܘ ܝܘܡܐ ܕܝܠܐ ܕܫܬܐ ܥܪܩ ܠܗ ܡܢ داعش ܙܠܗ ܠܡܬܘ̈ܬܢ ܕܒܪܘܪ، ܟܘ ܐܢܫܐ ܠܐ ܦܬܚ ܠܗ ܐܝܕܐ ܛܠܝܗܝ غير ܒܢܘܢ̈ܐ ܕܡܬܘ̈ܬܢ ܕܝܠܗ ܬܡܐ، ܒܬܪ ܡܐ ܕܙܠܗ ܬܡܐ ܐܡܝܪܗ ܕܗܪ ܐܫܠܢ ܕܝܘܚ ܐܚܢܝ ܚܕ ܥܡܐ. ܩܕܡܝܬܐ ܠܐ ܟܐ ܝܕܥܚ ܗܘܐ، so ܐܝܡܢ ܕܠܐ ܝܕܥܬ ܚܕܘܪ ܒܬܪܗ، ܘܟܒܬ ܕܪܢ ܚܕ ܡܢܕܝ ܐܝܬ ܡܢ ܫܪܝܬܐ ܡܫܘܪܐ ܠܘܟ، ܒܣܝܡܘܬܐ ܡܘܚܟܐ ܠܘܟ ܠܥܙܐ ܕܫܬܐ، ܒܣ ܐܢܐ ܐܝܬ ܠܝ ܚܕ، ܕܐܟܝ ܝܠܗ، ܝܥܢܝ ܟܚܫܒܬ ܐܢܐ ܐܠܩܘܫ ܝܘܢ ܝܥܢܝ؟ ܠܐ ܟܐ ܝܗܒܚ ܠܘܟ ܚܝܐ ܝܘܬ ܕܐܠܩܘܫ، ܒܠܟܐ ܚܕܐ فترة ܚܪܬܐ. ܐܝ، ܡܘ. ܐܢ ܟܠ ܚܕ ܡܚܟܐ ܒܠܥܙܐ ܕܝܗ ܥܡ ܕܗܘ ܐܚܪܢܐ، ܟܠܢ ܦܗܡܚ ܠܚܕܕܐ، ܟܠܢ ܒܝܠܦܚ، ܟܠܢ ܒܙܝܕ ܝܘܬܪܢܐ ܕܝܢ ܘܝܠܦܬܐ ܕܝܢ ܡܢ ܚܕ ܐܚܪܢܐ. ܘܓܪܓ ܕܝܠܦܚ ܠܗ ܠܥܙܐ ܕܓܢܢ، ܡܢ ܣܒܒ ܐܚܢܝ ܝܘܚ ܒܝܠܦܐ ܠܫܢܐ ܢܘܟܪܝܐ ܐܠܢ، ܝܥܢܝ ܐܒܠ ܐܠܢ ܕܠܐ ܝܠܦܚ ܠܗ ܠܥܙܐ ܕܓܢܢ. ܥܙܝܙܝ ܪܒܝ ܐܬܪܐ ܟܕܘ، ܐܝܬ ܗܘܐ ܥܡܢ ܡܢ ܐܠܩܘܫ، ܡܢ ܓܪܒܝܐ ܕܥܝܪܩ، ܓܪܒܝܐ ܕܐܬܘܪ، ܘܒܫܝܢܐ ܒܝܠܘܟ ܗܘܐ ܠܘܟ ܡܢܢ ܓܘ ܙܠܓܘ radio، ܘܐܗܐ ܙܡܪܬܐ ܫܘܩܐ ܕܐܠܩܘܫ ܕܛܠܐܠ ܓܪܝܫ ܝܠܗ ܛܠܘܟ، ܛܠܐ ܕܟܠܗ ܫܡܥܢ̈ܐ ܕܓܘ ܕܐܠܩܘܫ ܘܟܠܗ ܕܘܢܝܐ ܘܚܒܝܒܢ ܕܝܢܐ ܒܫܡܥܐ ܝܢܐ ܠܙܠܓܘ radio. ܚܕܐ ܓܗܐ ܐܚܪܬܐ ܝܘܡܘܟ ܗܘܐ ܒܪܝܟܐ ܪܒܝ ܐܬܪܐ. ܒܣܡܐ ܓܢܘܟ، ܐܠܗܐ ܢܛܪܘܟ ܘܐܠܗܐ ܡܚܦܠܘܟ. ܪܒܐ ܒܫܝܢܐ. ܓܘ ܫܘܩܐ ܕܠܩܘܫܬܐ.